ພົມມາ ຈະໂລກາ ທິປະຕິ ສະຫຳປະຕິ ກະຕັນຈະລິອັງ ທິວາລາ ອາຍາຈາທາ ສັນຕິ ທະສັດຕາ ປາລາຊາ ຄາຊາຕິກາ ເທເສຕຸທຳມັງ ອະນຸກຳປິມັງປາຈັງ ທ້າວສະຫຳບໍດີພົມ ເປັນບໍລົມໃນພົມມາ ຊົງລິດທິສັກດາ ກວ່າບໍລິສັດທຸກໝູ່ພົມ ນ້ອມຮັບນະມັດສະການ ປະດິດສະຖານໃນທີ່ຊົມ ຄວນແລ້ວຈຶ່ງບັງຄົມ ສຸລິວາດພະສາສະດາ ຂໍພອນອັນປະເສີດ ວ່າລາເລີດມະໂຫລານ ໂປດສັດໃນໂລກາ ກິເລດນ້ອຍກໍຍັງມີ ຂໍອົງພະຈອມປານ ສູ່ທຳມາດອັນຮູ້ຈິງ ໂປດປວງປະຊານີ້ ທ່ານຈົ່ງໂປດສະແດງທຳ ຂໍນິມົນທ່ານເຈົ້າຂ້າ ຜູ້ປີຊາອັນເລີດລ້ຳ ໂປດສະແດງພະສັດຈະທຳ ເທສະນາ ແລະ ວາທີ ເພື່ອໃຫ້ສຳເລັດຜົນ ແກ່ປວງຊົນທັງໝົດນີ້ ສູ່ສຸກະເສີມສີ ສົມດັ່ງເຈຕະນາເທີນ. ກາບຂໍນິມົນຂ້ານ້ອຍທີ່ໃຫ້ທຳມະເປັນທານ. ສາທຸ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ສຸໂຂ ປຸນຍັດສະ ອຸດຈະໂຍຕິ. ໃນລຳດັບຕໍ່ໄປ ຂ້ານ້ອຍຂໍນອບນ້ອມແດ່ອົງສົມເດັດອະລະຫັນຕະສຳມາສຳພຸດທະເຈົ້າພະອົງນັ້ນ ເຊິ່ງເປັນຜູ້ໄກຈາກກິເລດ ຕັດສະຮູ້ໄດ້ແລ້ວໂດຍພະອົງເອງ. ເຖິງແມ່ນສະເດັດດັບຂັນທະປະລິນິບພານໄປນານແລ້ວ, ຂ້ານ້ອຍຂໍນອບນ້ອມແດ່ພະທຳ ອັນເປັນຄຳສັ່ງສອນຂອງອົງຊິນນະວອນສຳມາສຳພຸດທະເຈົ້າ ທີ່ພະອົງໄດ້ຊົງຕັດໄວ້ດີແລ້ວ, ອັນເປັນທຳທີ່ບໍ່ຖືກຈຳກັດດ້ວຍການເວລາ, ອັນເປັນທຳທີ່ເຮົາທັງຫຼາຍຄວນເອີ້ນກັນມາເບິ່ງ, ອັນເປັນທຳທີ່ເຮົາຄວນນ້ອມເຂົ້າມາໃສ່ໂຕ, ອັນເປັນທຳທີ່ເຮົາປະຕິບັດຕາມແລ້ວຈະເພິ່ງເຫັນຜົນໄດ້ດ້ວຍຕົນເອງຢ່າງແທ້ຈິງ. ຂໍນອບນ້ອມແດ່ເຫຼົ່າພະສົງສາວົກຂອງພະຜູ້ມີພະພາກເຈົ້າພະອົງນັ້ນ, ເຊິ່ງເປັນຜູ້ປະຕິບັດດີ, ເປັນຜູ້ປະຕິບັດກົງ, ເປັນຜູ້ປະຕິບັດເພື່ອກຳຈັດລາຄະ, ກຳຈັດໂທສະ, ກຳຈັດໂມຫະ, ຜູ້ເປັນເນື້ອນາບຸນຂອງໂລກ, ເຊິ່ງບໍ່ມີນາບຸນອື່ນຍິ່ງກວ່າ. ຂໍຖວາຍຄວາມເຄົາລົບນະມັດສະການ ພະອາຈານເຈົ້າສຳນັກ ເຈົ້າອາວາດໃນສຳນັກສົງທີ່ພັກສົງແຫ່ງນີ້ ຕະຫຼອດເຖິງຄູບາອາຈານ ສະຫະທຳມິກ ພະເຖລານຸເຖລະ ທຸກຮູບທຸກອົງ ດ້ວຍຄວາມນັບຖືຮັກແພງເຊິ່ງກັນແລະກັນ. ຂໍສະແດງຄວາມຊື່ນຊົມ ຄວາມຈະເລີນໃນສິນໃນທຳ ຈົ່ງບັງເກີດມີແກ່ນ້ອງສາມະເນນທັງຫຼາຍ. ຂໍສະແດງຄວາມນັບຖືຮັກແພງມາຍັງອຳນາດການປົກຄອງ, ອຳນາດການຈັດຕັ້ງ, ຄະນະກຳມະການ, ເຖົ້າແກ່ແນວໂຮມ ສິບຮ້ອຍນ້ອຍໃຫຍ່ ທີ່ອຳນວຍຄວາມສະດວກ ພ້ອມພຽງກັນຈັດຕັ້ງງານບຸນກະຖິນສາມັກຄີຂຶ້ນໃນສະຖານທີ່ແຫ່ງນີ້ ໃນກາລະໂອກາດອັນນີ້ ແລະ ທີ່ຂາດບໍ່ໄດ້ ຂໍສະແດງຄວາມອະນຸໂມທະນາຊື່ນຊົມບຸນກຸສົນກັບເຈົ້າພາບເຈົ້າສັດທາ ກໍຄືພວກເຮົາທັງຫຼາຍທີ່ນັ່ງປະຊຸມກັນໃນສະຖານທີ່ແຫ່ງນີ້ ໄດ້ຕັ້ງຈິດຕັ້ງໃຈ, ຕັ້ງຈິດມາແຕ່ໄກ, ຕັ້ງໃຈມາແຕ່ບ້ານ ເພື່ອມາບຳເພັນບຸນຍະລາສີ, ບຸນບາລະມີໃຫ້ແກ່ຕົນເອງ. ອັນນີ້ຈຶ່ງຂໍສະແດງຄວາມຊື່ນຊົມ ອະນຸໂມທະນາ ແລະກະອອນຊອນບຸນເປັນຢ່າງຍິ່ງ. ໃນລຳດັບຕໍ່ໄປ ຍາຄູຂໍໃຊ້ສິດເທິງທຳມາດ ອະນຸຍາດໃຫ້ເອົາມືລົງ ນັ່ງຟັງດ້ວຍຄວາມສະຫງົບ, ບໍ່ນົບກໍໄດ້. ໃນມື້ນີ້ກໍເປັນໂອກາດອັນດີ ທີ່ຄະນະຄູບາອາຈານໄດ້ນິມົນມາຮ່ວມໃນງານບຸນກະຖິນ ທີ່ພວກເຮົາທັງຫຼາຍໄດ້ພ້ອມພຽງກັນຈັດຕັ້ງ ແລະກະຈະໄດ້ຖວາຍຜ້າກະຖິນໃນມື້ອື່ນ. ໃນທີ່ພັກສົງແຫ່ງນີ້ກໍຖືວ່າເປັນຄັ້ງທຳອິດເນາະ ແມ່ໃຫຍ່ ແມ່ອອກ ພໍ່ອອກ ເປັນຄັ້ງທຳອິດທີ່ເຮົາຈະໄດ້ເຮັດບຸນກະຖິນ ຫຼືວ່າເພິ່ນຫາກະຕັ້ງເປັນທີ່ພັກສົງ ແລະກະໄດ້ມີການຂົນຂວາຍ ໄດ້ມີເຈົ້າພາບເຈົ້າສັດທາ ທາງໄກແດ່ ທາງໃກ້ແດ່ ບ້ານໃກ້ເຮືອນຄຽງແດ່ ໄດ້ມາຮ່ວມກັນ. ໂດຍສະເພາະແລ້ວເນາະ ໂດຍສະເພາະແລ້ວກໍຄືພວກເຮົາທັງຫຼາຍທີ່ມານັ່ງຢູ່ໃນສະຖານທີ່ແຫ່ງນີ້ ກໍຊື່ວ່າເປັນຜູ້ມາສະແຫວງບຸນ ເປັນຜູ້ຕ້ອງການບຸນ ເປັນຜູ້ປາດຖະໜາເຊິ່ງບຸນ ຈຶ່ງໄດ້ອອກຈາກບ້ານຈາກເຮືອນ ຕັ້ງຈິດມາແຕ່ໄກ ຕັ້ງໃຈມາແຕ່ບ້ານແຕ່ເຮືອນ ເພື່ອມາບຳເພັນບຸນ ໂດຍການໃຫ້ທານ ຟັງເທດຟັງທຳ ໄຫວ້ພະສວດມົນຈຳສິນໃນສະຖານທີ່ແຫ່ງນີ້. ກ່ອນຈະເຂົ້າສູ່ເນື້ອຫາສາລະແຫ່ງທຳ ແຫ່ງສິນແຫ່ງທຳ ກໍຂໍກ່າວທັກທາຍສະບາຍດີອອກຕົນຍາດໂຍມເບິດທຸກທ່ານທຸກຄົນສາກ່ອນ. ບາງເທື່ອກໍຊິບໍ່ຈັກເນາະ ຊື່ສຽງລຽງນາມເປັນໄປເປັນມາຈັ່ງໃດ. ແມ່ອອກທາງໃດແດ່ນໍ ມາຮ່ວມມື້ນີ້? ແມ່ອອກມາແຕ່ທາງໃດແດ່? ທາງໄກ ທາງໄກ ທາງໄກ. ແມ່ອອກມາແຕ່ທາງໃດ? ມາແຕ່ທາງພີນເໜືອ ມາຫຼາຍເຕີບ ສອງຄັນລົດ. ຢູ່ເມືອງຈຳພອນ ໃກ້ໆນີ້ເນາະ. ພໍດີມາເປັນກັນລະຍານະມິດ ເປັນສາຍບຸນສາຍທຳໃຫ້ກັນ. ແລ້ວກະແມ່ອອກບ້ານເຮົາໄດ້ຫຼາຍບໍ່? ແມ່ອອກບ້ານເຮົາ ແມ່ອອກບ້ານເຮົາເອງຫຼາຍຢູ່ເນາະ. ຟັງເຂົ້າໃຈງ່າຍຢູ່ດອກເນາະ ໃສ່ສ່ຳນີ້ພໍຊິຟັງເຂົ້າໃຈງ່າຍ ແຕ່ວ່າສຽງຕູ້ເພິ່ນຍັງມີເອຟເຟັກແດ່ຈັກໜ່ອຍ ມີເອໂຄແດ່ຈັກໜ່ອຍ. ຄັນເພິ່ນຜ່ອນລົງໄດ້ກໍຊິຟັງງ່າຍກວ່ານີ້ອີກ ຜ່ອນລົງຈັກໜ່ອຍມັນຊິຟັງງ່າຍ. ເອົາ ໄດ້ຮູ້ຈັກແລ້ວວ່າມາແຕ່ທາງໃດແດ່ ມາແຕ່ທາງໃກ້ທາງໄກແດ່. ສຳລັບຄູບາອາຈານກໍຄືຊິເປັນໃນກັນລະຍານະມິດ ກັນລະຍານະທຳເຊິ່ງກັນແລະກັນນີ້ລະ ເປັນສະຫະທຳມິກ ເພິ່ນເອີ້ນວ່າສະຫະທຳມິກ ສະຫາຍທາງທຳ ໂດຍມີທຳເປັນເຄື່ອງຊັກນຳມາ ກ່ຽວຂ້ອງມາ ໜ່ວງໜ່ຽວມາ ມາໃນກິດຈະການງານແຫ່ງບຸນ ນີ້ ມາໃນກິດຈະການງານແຫ່ງບຸນ. ເພາະສະນັ້ນແລ້ວ ເມື່ອມາຮອດສະຖານທີ່ອັນເປັນບຸນ ພວກເຮົາທັງຫຼາຍ ຜູ້ມາ ຕັ້ງຈິດມາແຕ່ໄກ ຕັ້ງໃຈມາແຕ່ບ້ານກໍດີ ກໍໄດ້ທຳການບຳເພັນ ຄືມື້ນີ້ມີການໄດ້ຟັງເທດ ໄດ້ຟັງເທດ. ຟັງເທດນີ້ກໍດີເດ້ ພໍ່ອອກແມ່ອອກ. ດີບ່ອນໃດ? ດີບ່ອນຈະໄດ້ມີຄວາມເຂົ້າໃຈໃນສິ່ງທີ່ບໍ່ເຂົ້າໃຈ, ຈະໄດ້ຟັງໃນສິ່ງທີ່ບໍ່ເຄີຍໄດ້ຟັງ ຫຼື ສິ່ງທີ່ໄດ້ຟັງແລ້ວ ກໍຈະໄດ້ຟັງຕື່ມ ເພື່ອຄວາມບໍ່ລືມຫຼົງ ເພື່ອຄວາມເຂົ້າໃຈຍິ່ງຂຶ້ນນະ ລ້ວນແຕ່ເກີດຈາກການຟັງ. ດັ່ງນັ້ນ ແມ່ອອກກໍຊິບໍ່ຈັກວ່າຍາຄູຜູ້ເວົ້າເດ້ມາແຕ່ທາງໃດ. ຍາຄູກໍມາແຕ່ໄກຄືກັນ ມາແຕ່ໄກຄືກັນ ມາແຕ່ທາງເມືອງສອງຄອນ ທາງເມືອງສອງຄອນ ມາແຕ່ທາງບ້ານແກ້ງໂດນ ທາງເມືອງສອງຄອນນະ ກໍຖືວ່າເປັນເມືອງຕິດຈອດກັນຢູ່ເນາະ ແຕ່ວ່າກໍໄກ ໄກພໍສົມຄວນ. ກໍໄດ້ເປັນກັນລະຍານະມິດໃຫ້ກັນກັບຄູບາທີ່ມາຕັ້ງສຳນັກສົງຢູ່ນີ້ ໃນປີ ປະມານ 2022 2022 2023 ປະມານນີ້ ເພິ່ນໄດ້ເຄີຍໄປຢູ່ຈຳພັນສານຳ ຢູ່ທາງເມືອງສອງຄອນ ກໍເລີຍໄດ້ຮູ້ຈັກຄຸ້ນເຄີຍກັນ. ເມື່ອເພິ່ນມາຕັ້ງສຳນັກ ມາຕັ້ງເປັນທີ່ພັກສົງ ກໍເລີຍຖືໂອກາດໃນງານບຸນຂອງເພິ່ນ ໄດ້ມາຊື່ນຊົມ ມາອະນຸໂມທະນາ ຫຼືວ່າມາຍິນດີນຳ ຍິນດີທີ່ເພິ່ນໄດ້ມາລົງຫຼັກປັກຖານຕັ້ງເປັນສຳນັກສົງ ເປັນທີ່ພັກພິງພັກພາອາໄສໃນເຂດຖິ່ນຖານບ້ານເຮົາ. ເພື່ອຫຍັງ? ເພື່ອເຮົາຈະໄດ້ສ້າງນ້ຳກະທຳບຸນ ເພື່ອເຮົາຈະໄດ້ສ້າງນ້ຳກະທຳບຸນ ເພື່ອເຮົາຈະໄດ້ຟັງທຳ ຟັງທຳຈາກຄູບາອາຈານນີ້ແຫຼະ ທີ່ແວະວຽນມາໃນມື້ນີ້. ເພາະສະນັ້ນ ຄືຈັ່ງຍາຄູມາເວົ້າຢູ່ນີ້ກໍດີ ຖ້າແມ່ນເພິ່ນບໍ່ມາຕັ້ງວັດໃສ່ ຖ້າແມ່ນເພິ່ນບໍ່ໄດ້ມາຕັ້ງເປັນທີ່ພັກສົງ ກະອາດຈະບໍ່ໄດ້ມາ ອັນນີ້ ກະອາດຈະບໍ່ໄດ້ມາເວົ້າ ອາດຈະບໍ່ໄດ້ມາເທດ ອາດຈະບໍ່ໄດ້ມາສະແດງທຳໃນບ່ອນນີ້. ແຕ່ອັນນີ້ເນື່ອງດ້ວຍເຫດ ຄືເພິ່ນໄດ້ມາຕັ້ງເປັນທີ່ພັກສົງມາແລ້ວ ກະໄດ້ມີໂອກາດມາ ຖືວ່າເປັນເທື່ອທຳອິດ ນີ້ ຍາຄູຖືວ່າເປັນເທື່ອທຳອິດທີ່ໄດ້ມາໄກປານນີ້ ທີ່ໄດ້ມາຮອດມາເຖິງໝູ່ບ້ານທີ່ຢູ່ປານນີ້. ແຕ່ເກົ່າກໍບໍ່ເຄີຍໄດ້ມາຮອດເນາະ ມາຮອດໄກສຸດກໍຮອດແຕ່ອົງມັງ ຮອດແຕ່ອົງມັງແລ້ວກໍກັບເມືອ ບໍ່ເຄີຍໄດ້ເຂົ້າມາເຖິງພີ້. ແຕ່ວ່ານີ້ເປັນໂອກາດອັນດີ ດ້ວຍບຸນນຳພາ ດ້ວຍທຳນຳທາງ ຈຶ່ງໄດ້ມາເທດ ມາສະແດງທຳ ມາເວົ້າສູ່ກັນຟັງ. ເຮົາທັງຫຼາຍຈັ່ງວ່າເປັນຜູ້ໂຊກດີແລ້ວ ທີ່ມີຄູບາອາຈານ ຜູ້ຊົງທຳຊົງວິໄນ ຜູ້ຊົງສິນ ໄດ້ມາພຳນັກພັກເຊົາຢູ່ບ້ານ ຢູ່ໃນເຂດຖິ່ນຖານບ້ານເຮົາ ກໍເປັນໂອກາດອັນດີຂອງເຮົາທີ່ຈະໄດ້ບຳເພັນບຸນກຸສົນ ທີ່ຈະໄດ້ບຳເພັນບຸນຍາລາສີ ທີ່ຈະໄດ້ຖວາຍຄວາມອຸປະຖຳຄ້ຳຊູ ທີ່ຈະໄດ້ເຜີຍແຜ່ຫຼັກທຳຄຳສັ່ງສອນໃຫ້ເພີ່ມຂຶ້ນ ໃຫ້ຍິ່ງຂຶ້ນ. ນີ້ເປັນໂອກາດອັນດີຂອງໝູ່ໄທເຮົາເດ້ ແມ່ໃຫຍ່ ແມ່ອອກ ພໍ່ອອກ ເປັນໂອກາດອັນດີຂອງໝູ່ໄທເຮົາ. ສະນັ້ນໃຫ້ເຮົາຮັກສາເອົາຄູບາອາຈານ ຮັກສາສົ່ງເສີມ ທະນຸບຳລຸງ ວັດວາສາສະໜາທີ່ພັກສົງ ໃຫ້ເປັນບ່ອນຈະເລີນແຫ່ງສິນແຫ່ງທຳ ໃຫ້ເປັນບ່ອນບຳເພັນບຸນຍາບາລະມີຂອງເຮົາ ໃຫ້ໄດ້ເປັນທີ່ເພິ່ງທາງໃຈຂອງເຮົາທັງຫຼາຍ. ນີ້ ຕັ້ງຂຶ້ນມາໄວ້ ເຮັດຂຶ້ນມາໄວ້ ແລ້ວກະເພື່ອອະນຸຊົນຄົນລຸ້ນຫຼັງ ລູກຫຼານເຮົານະຈະໄດ້ປະໂຫຍດ. ໂຕເຮົາເອງກໍໄດ້ປະໂຫຍດແລ້ວ ລູກຫຼານເຮົາໃນຕໍ່ໆໄປກໍຈະໄດ້ປະໂຫຍດຈາກສິ່ງເຫຼົ່ານີ້. ເພ ເພາະວ່າຫຍັງ? ເພາະວ່າຫຼັກທຳຄຳສັ່ງສອນຂອງພະພຸດທະເຈົ້າ ຫຼືວ່າຂອງສາສະໜາພຸດເຮົາ ລ້ວນແລ້ວແຕ່ສັ່ງສອນໃຫ້ເປັນຄົນດີ. ຈຸດມຸ່ງໝາຍກໍເພື່ອ ຫົວໃຈຫຼັກຈຸດມຸ່ງໝາຍຂອງພະພຸດທະເຈົ້າທີ່ຊົງສັ່ງສອນນະ ເຫັນບໍ່ໃນໂອວາທະປາຕິໂມກ ໂອວາດທີ່ເພິ່ນສັ່ງສອນ ສັບພະປາປັດສະອະກະລະນັງ ວ່າ ການບໍ່ທຳບາບ ການບໍ່ເຮັດຄວາມຊົ່ວທັງປວງ ການບໍ່ທຳບາບທັງປວງ ກຸສະລັດສູປະສຳປະທາ ເພິ່ນເວົ້າເປັນພາສາເພິ່ນເນາະ ພາສາຂອງພະສາສະດາ ເພິ່ນເປັນຄົນຕ່າງປະເທດ ເປັນຄົນອິນເດຍໂບຮານ ກໍເລີຍສັບຂອງພາສາເພິ່ນນະ ກຸສະລັດສູປະສຳປະທາ ຄືການທຳກຸສົນໃຫ້ເຖິງພ້ອມ. ຄັນຊິໃຫ້ເຮົາເຂົ້າໃຈງ່າຍກໍຄືວ່າ ການບໍ່ເຮັດຄວາມຊົ່ວທີ່ມັນຜິດບ້ານຜ່ານເມືອງ ປະຫັບປະຫານບຽດບຽນກັນ ປະຫັບປະຫານບຽດບຽນກັນ ການບໍ່ເຮັດຄວາມຊົ່ວເອົາລັດເອົາປຽບກັນ ບໍ່ບຽດບຽນເຊິ່ງກັນແລະກັນຫັ້ນນະ ການທີ່ບໍ່ເຮັດສິ່ງທີ່ມັນບໍ່ດີນະ ການທີ່ບໍ່ເຮັດນັ້ນ ອັນນັ້ນເພິ່ນເອີ້ນວ່າ ສັບພະປາປັດສະອະກະລະນັງ ການບໍ່ທຳບາບທັງປວງ ເພິ່ນວ່າ ຄືການບໍ່ເຮັດຄວາມຊົ່ວນັ້ນແຫຼະ. ກຸສະລັດສູປະສຳປະທາ ການທຳກຸສົນໃຫ້ເຖິງພ້ອມ ກໍຄືຂົນຂວາຍໃນການທຳຄວາມດີ. ນີ້ແມ່ນຫຍັງລະການທຳຄວາມດີ? ເອື້ອເຟື້ອເຟື່ອແຜ່ ຮູ້ຈັກເສຍສະຫຼະແບ່ງປັນ ນີ້ ສະຫຼະ ຄືສະຫຼະຄວາມຕະໜີ່ ບໍ່ຂີ້ຖີ່ຕີໜຽວ ບໍ່ຕະໜີ່ຖີ່ໜຽວ ເປັນຕົ້ນ. ນັ້ນຄືເປັນກຸສົນຢ່າງໜຶ່ງເນາະ ເພິ່ນເອີ້ນວ່າການໃຫ້ທານນັ້ນເອງ ເວົ້າງ່າຍໆວ່າການໃຫ້ທານ ການໃຫ້ທານ ການຈາຄະນັ້ນກໍເປັນກຸສົນ. ການຮັກສາສິນ ບາດນີ້ ບໍ່ບຽດບຽນຕົນເອງ ແລະ ຜູ້ອື່ນ ຈັ່ງຊີ້ເນາະ ເປັນຕົ້ນວ່າ ປານາຕິປາຕາເວກໍດີເນາະ ອະທິນນາ ການບໍ່ງົດເວັ້ນ ເຈດຕະນາເປັນເຄື່ອງງົດເວັ້ນຈາກການຖືເອົາຂອງທີ່ເຈົ້າຂອງເຂົາບໍ່ໄດ້ໃຫ້ກໍດີ ກາເມສຸມິດສາຈານ ການເຈດຕະນາເປັນເຄື່ອງງົດເວັ້ນຈາກການປະພຶດຜິດໃນກາມທັງຫຼາຍ ເປັນຕົ້ນເນາະ ການບໍ່ເວົ້າຄຳເທັດ ບໍ່ເວົ້າຄຳຕົວະ ບໍ່ເວົ້າຄຳຫຍາບ ບໍ່ເວົ້າຄຳສັບສໍ່ ບໍ່ເວົ້າຄຳໂລເລ ຈັ່ງຊີ້ນະ ກໍລ້ວນແລ້ວແຕ່ເປັນກຸສົນ. ການທີ່ມີເຈດຕະນາເປັນເຄື່ອງງົດເວັ້ນຈາກເຄື່ອງດອງຂອງເມົາ ສິ່ງເສບຕິດໃຫ້ໂທດທັງຫຼາຍ ນີ້ເອີ້ນວ່າການທຳກຸສົນໃຫ້ເຖິງພ້ອມ. ສະນັ້ນແລ້ວ ເມື່ອທຳກຸສົນໃຫ້ເຖິງພ້ອມແລ້ວ ຄວາມສຸກກໍຈະບັງເກີດມີແກ່ເຮົາ ແກ່ເຮົາເອງ ແກ່ຄອບຄົວ ແກ່ໂລກ ແກ່ສັງຄົມບ່ອນເຮົາຢູ່. ນີ້ ຄັນມີສິນມີທຳ ມັນເປັນແນວນີ້ໄດ໋. ເພາະນັ້ນ ເຮັດຈັ່ງໃດຈັ່ງຊິມີສິນມີທຳ? ກໍອາໄສການໄດ້ຍິນໄດ້ຟັງ ເກີດຄວາມຫິລິໂອດຕັບປະ ມີຄວາມລະອາຍຊົ່ວ ເກງກົວຕໍ່ບາບຕໍ່ກຳ ຫຼືເວົ້າອີກຢ່າງໜຶ່ງ ເພິ່ນວ່າ ຮູ້ບາບບຸນຄຸນໂທດນະເນາະ ຮູ້ບາບບຸນຄຸນໂທດ ອັນໃດເປັນບາບ ອັນໃດເປັນບຸນ ອັນໃດເປັນຄຸນ ອັນໃດເປັນໂທດ ອັນໃດເປັນປະໂຫຍດ ບໍ່ເປັນປະໂຫຍດ ເຮົາຮູ້. ເມື່ອຮູ້ແລ້ວເນາະ ລູກຫຼານຮູ້ແລ້ວ ເຂົາກໍຍ່ອມເວັ້ນຈາກສິ່ງທີ່ມັນບໍ່ດີໄດ້. ນັ້ນມັນເກີດເປັນປະໂຫຍດແກ່ເຮົາເດ້ ເກີດເປັນບຸນເປັນກຸສົນແກ່ເຮົາເດ້. ນີ້ແຫຼະຄືຫົວໃຈຫຼັກນະ ທີ່ສັ່ງສອນໃຫ້ຄົນລະຄວາມຊົ່ວ ປະພຶດຄວາມດີ ເຫັນບໍ່? ຊຳລະຈິດຂອງຕົນໃຫ້ຂາວໃຫ້ສະອາດ ກໍໝາຍເຖິງວ່າ ການທີ່ຈະເຮັດໃຫ້ຈິດຂອງຕົນຂາວສະອາດ ກໍຄືການບໍ່ມີກິເລດມາກ່ຽວຂ້ອງໃຫ້ເສົ້າໝອງຫັ້ນແຫຼະເນາະ. ແຕ່ອັນນີ້ເປັນທຳຂັ້ນເລິກ ທຳເບື້ອງເລິກເນາະ ຄືສຸດຍອດຂອງພະພຸດທະສາສະໜາທີ່ສັ່ງສອນ ຢູ່ທີ່ການຊຳລະຈິດໃຫ້ປາສະຈາກກິເລດ. ດັ່ງນັ້ນ ໃນພຸດທະສາສະໜາ ໃນຄູບາອາຈານທີ່ສັ່ງທີ່ສອນ ກໍເພື່ອ ເລັງໃສ່ຄວາມສຸກຂອງມະຫາຊົນ ແກ່ມະຫາຊົນ. ພະພຸດທະອົງເພິ່ນກໍໄດ້ບອກວ່າ ໃຫ້ພວກເຮົາທັງຫຼາຍນີ້ທ່ຽວຈາລິກໄປ ເພື່ອປະໂຫຍດແກ່ໂລກ ແກ່ສັງຄົມ ເພື່ອປະໂຫຍດ ເພື່ອຄວາມສຸກນີ້ແຫຼະ. ທ່ຽວໄປປະກາດຫຼັກທຳຄຳສັ່ງສອນ ຄືຍາຄູເວົ້າມາແລ້ວວ່າ ລະຄວາມຊົ່ວ ປະພຶດຄວາມດີ ເຫັນບໍ່? ຫຼືວ່າລະບາບ ກະທຳບຸນ. ເມື່ອລະບາບກະທຳບຸນໄດ້ ຄວາມສຸກກໍຈະເກີດຂຶ້ນໃນໂຕເຮົາເອງ. ເມື່ອຄວາມສຸກເກີດຂຶ້ນໃນໂຕເຮົາເອງ ຄວາມສຸກກໍເກີດຂຶ້ນໃນຄອບຄົວ. ເມື່ອມີຄວາມສຸກໃນຄອບຄົວ ໃນສັງຄົມ ໃນໝູ່ບ້ານຂອງພວກເຮົາ ກໍມີຄວາມສະໝັກສະໝານສາມັກຄີກັນ ມີຄວາມສຸກໃນຊຸມຊົນຂອງເຮົາ ຢູ່ທີ່ເຮົາຢູ່. ນີ້ ອັນນີ້ເວົ້າເລື່ອງຄຸນເນາະ ເວົ້າເລື່ອງຄຸນຂອງພະສາສະໜາ ເວົ້າເລື່ອງຄຸນຂອງຫຼັກທຳຄຳສັ່ງສອນ ທີ່ເວົ້າວ່າເຮົາທັງຫຼາຍນີ້ໂຊກດີແລ້ວ ເຮົາທັງຫຼາຍນີ້ມີບຸນແລ້ວ ທີ່ວ່າມີຄູບາອາຈານມາຢູ່ໃກ້ ທີ່ວ່າມີຄູບາອາຈານມານຳພາສ້າງສາວັດວາອາຮາມໃນເຂດຖິ່ນຖານບ້ານຂອງເຮົາ. ນີ້ ເຮົາມາຄິດເບິ່ງຄັກໆວ່າ ທັງໆທີ່ບໍ່ແມ່ນຍາດສາຍໂລຫິດ ບໍ່ແມ່ນຍາດຕິພີ່ນ້ອງຂອງເຮົາ ເວົ້າເລື່ອງວ່າຄູບາອາຈານຫັ້ນນະ ເພິ່ນກໍຍັງມີຄວາມປາດຖະໜາຫວັງດີຕໍ່ຊຸມເຮົາປານນີ້ເນາະ. ຍ້ອນຫຍັງເດ? ຍ້ອນຄວາມເມດຕາຂອງຄູບາອາຈານເດ້ ແມ່ອອກ ພໍ່ອອກ ຍ້ອນຄວາມເມດຕາຂອງຄູບາອາຈານທີ່ຫວັງຄວາມເອື້ອເອັນດູອະນຸເຄາະ ຢາກໃຫ້ພວກເຮົາທັງຫຼາຍໄດ້ຮູ້ສິນຮູ້ທຳ ຢາກໃຫ້ພວກເຮົາທັງຫຼາຍໄດ້ພົ້ນຈາກຄວາມທຸກ ຢາກໃຫ້ພວກເຮົາທັງຫຼາຍເຖິງສັນຕິສຸກ ທັງສຸກໃນໂລກນີ້ກໍຕາມ ທັງສຸກໃນໂລກໜ້າກໍຕາມ. ເຫັນບໍ່? ຄວາມເມດຕາຂອງຄູບາອາຈານ ທັງໆທີ່ບໍ່ແມ່ນຍາດຕິພີ່ນ້ອງ ບໍ່ແມ່ນພໍ່ ບໍ່ແມ່ນແມ່ ບໍ່ແມ່ນພີ່ປ້ານ້າອາ ແຕ່ເພິ່ນກໍຍັງຫວັງດີກັບເຮົາ ມາຫວັງດີກັບເຮົາ ມາສ້າງ ໂດຍສະເພາະແລ້ວມາສ້າງບ້ານຂອງເຮົານີ້ໄດ໋. ເຫັນເລັງຄວາມສຳຄັນບ່ອນນີ້ຫຼາຍໆ. ເຖິງເພິ່ນຊິບໍ່ແມ່ນຄົນບ້ານເຮົາ ບໍ່ແມ່ນລູກໃນບ້ານ ໃນສວນຂອງເຮົາກໍຕາມ ແຕ່ເພິ່ນມີຄວາມຄິດຢາກໃຫ້ບ້ານເຮົາໄດ້ ຢາກໃຫ້ບ້ານເຮົາມີ ນະ ດຶງເອົາສາຍທານສັດທາຈາກບ້ານອື່ນເມືອງອື່ນກໍມາ ເຫັນບໍ່? ມາເພື່ອຫຍັງລະ? ເພື່ອສ້າງ ເພື່ອສາ ເພື່ອພັດທະນາໃນບ້ານເຮົາ ເຫັນບໍ່? ນັບຕັ້ງແຕ່ແປງທາງເຂົ້າມາໃຫ້ເຮົາໄດ້ທ່ຽວໄຕ່ສະດວກສະບາຍ ມາສ້າງກຸຕິ ສ້າງວິຫານ ສ້າງເສນາສະນະ ເຊິ່ງບໍ່ແມ່ນມູນຄ່າໜ້ອຍໆເດ້ ເພິ່ນກໍຂົນຂວາຍເອົາມາໃຫ້ເຮົາ ຂົນຂວາຍເອົາມາໃສ່ບ້ານເຮົາ. ສະນັ້ນ ພວກບ້ານເຮົາເອງໃຫ້ມີຄວາມສາມັກຄີ ປອງດອງກັນ ຊ່ວຍເຫຼືອເກື້ອກູນ ເບິ່ງແຍງຄູບາອາຈານ ເບິ່ງແຍງສິ່ງທີ່ເພິ່ນຂົນຂວາຍມາໃຫ້ ບໍ່ວ່າຊິເປັນເສນາສະນະ ກຸຕິວິຫານກໍຕາມ ເບິ່ງເອົາເນາະ. ຖ້າເກີດມື້ໜຶ່ງເພິ່ນບໍ່ຢູ່ ເພິ່ນບໍ່ໄດ້ເອົາໄປນຳໃດ໋ ແມ່ໃຫຍ່ ແມ່ອອກ ພໍ່ອອກ ເພິ່ນປະໄວ້ໃຫ້ຊຸມເຮົາເບິດ. ເພິ່ນບໍ່ໄດ້ເອົາໄປນຳ ຄູບາອາຈານໄປກໍໄປແຕ່ໂຕ ເກັບແຕ່ກົດ ເອົາແຕ່ບາດຈີຜ້າຈີວອນເພິ່ນແລ້ວກໍໄປ. ເພິ່ນກໍສ້າງບາລະມີຂອງເພິ່ນ ສ້າງບຸນກຸສົນຂອງເພິ່ນນີ້. ສະນັ້ນ ຊ່ວງທີ່ເພິ່ນຍັງຢູ່ກັບເຮົານີ້ແຫຼະ ເບິ່ງເອົານະ ເບິ່ງເອົາ ຄິດວ່າ ໂອ້ ເພິ່ນກໍມີຄຸນງາມຄວາມດີ ກະຕືລືລົ້ນຊອກຫາສັດທົງສັດທາ ມາເພື່ອພັດທະນາບ້ານເຮົາໃຫ້ຈະເລີນຮຸ່ງເຮືອງ ຂົນຂວາຍມາໃສ່ບ້ານເຮົາ ເຫັນບໍ່? ຄັນເຮົາຄິດແນວນີ້ໄດ້ ຄັນເຮົາຄິດແນວນີ້ແລ້ວ ເຮົາກໍຈະເຫັນເຖິງຄວາມສຳຄັນ ໂອ້ ຄວາມເມດຕາຂອງຄູບາອາຈານທີ່ຫວັງດີຕໍ່ເຮົານີ້ຫຼາຍເນາະ ເຫັນບໍ່? ຄັນແມ່ນຊັ້ນ ໃຜ ຖ້າແມ່ນວ່າຊິໄດ້ງ່າຍໆ ໄດ້ນຳຜູ້ອື່ນກໍຍາກເດ້ເນາະ ຜູ້ໃດຊິເອົາມາໃຫ້ຫັ້ນນະ. ແຕ່ອັນນີ້ຄູບາອາຈານເພິ່ນຂົນຂວາຍ ຄືຈັ່ງໄດ້ຍິນຂ່າວນີ້ແຫຼະ ເພິ່ນຊິເຮັດກະຖິນມາແຕ່ເຈົ້າພາບເຈົ້າສັດທາ ມາແຕ່ວຽງຈັນແດ່ ມາແຕ່ໃນເມືອງແດ່ ມາແຕ່ຫຼາຍໝ່ອງຫຼາຍບ່ອນແດ່ ເຫັນບໍ່? ດຶງເອົາສາຍທານສັດທາສາຍບຸນມາ ກໍເພື່ອສ້າງສາພັດທະນາໃນບ້ານຂອງເຮົານີ້ ໃນຂອບເຂດບ້ານຂອງເຮົາ ເຮົາກະຮັບເອົາຊ່ອຍກັນ ສາມັກຄີກັນນະ ປຸກລະດົມໃຫ້ມີຄວາມສາມັກຄີ ຊ່ອຍເຫຼືອເກື້ອກູນກັນ ໃຫ້ມັນສຳເລັດລຸລ່ວງນີ້ ເພື່ອປະໂຫຍດ ແລະ ຄວາມສຸກຂອງພວກເຮົາທັງຫຼາຍນີ້ໄດ໋. ເຫັນບໍ່ບັດນີ້? ເຫັນຄວາມສຳຄັນບໍ່? ດັ່ງນັ້ນແລ້ວ ອັນນີ້ເຖິງເວົ້າເຖິງວ່າໃຈຂອງຄູບາອາຈານຜູ້ມີຄວາມເມດຕາ, ຫົວຈິດຫົວໃຈຂອງພະສາສະໜາ, ຫຼັກທຳຄຳສັ່ງສອນນະ ທີ່ເພິ່ນມຸ່ງເນັ້ນກໍເພື່ອປະໂຫຍດ, ເພື່ອຄວາມສຸກແກ່ພວກເຮົາທັງຫຼາຍ. ດັ່ງນັ້ນ ໃນຫຼັກທຳຄຳສັ່ງສອນນັ້ນ ເປັນຫຍັງເຮົາຈຳເປັນບໍ່ທີ່ຈະຕ້ອງຟັງ? ອັນນີ້ ເປັນຫຍັງເຮົາຄືຈະຕ້ອງຟັງ? ແລ້ວເພິ່ນເປັນໃຜ? ຈຶ່ງຂໍຢາກໃຫ້ຮູ້ຈັກວ່າ ພະພຸດທະເຈົ້ານີ້ ພະພຸດທະເຈົ້າເພິ່ນເປັນຜູ້ໄກຈາກກິເລດ, ເປັນຜູ້ເຖິງພ້ອມດ້ວຍມະຫາກະລຸນາທິຄຸນ. ເຫັນບໍ່? ຄຸນຂອງເພິ່ນ, ປັນຍາທິຄຸນ, ພະບໍລິສຸດທິຄຸນ. ເຫັນບໍ່? ເພິ່ນເປັນຜູ້ມີປັນຍາໃນການສັ່ງສອນເອົາຄົນອອກຈາກຄວາມທຸກໃນສັງສາລະວັດທັງປວງ. ນີ້ແຫຼະຈຶ່ງໄດ້ຂະໜານນາມວ່າເປັນຜູ້ຝຶກເນາະ, ເປັນຜູ້ຝຶກ, ເປັນນາຍສາລະຖີ ຄືຜູ້ຝຶກທີ່ບໍ່ມີໃຜຍິ່ງກວ່າ. ນີ້ເຮົາສວດສາທະຍາຍຢູ່ເດ້, ເຮົາໄຫວ້ພະນະ, ຄືເປັນຜູ້ສັ່ງສອນຄົນໃຫ້ອອກຈາກຄວາມທຸກ, ເອົາອອກຈາກຄວາມທຸກໃນການເກີດແກ່ເຈັບຕາຍ, ໃນຄວາມພັດພາກ, ຄວາມບໍ່ໄດ້ດັ່ງອົກດັ່ງໃຈທີ່ເປັນທຸກ, ອາໄສຫຼັກທຳຄຳສັ່ງສອນຂອງພະພຸດທະເຈົ້ານັ້ນແຫຼະ ທີ່ຈະນຳພາເຮົາໃຫ້ອອກຈາກທຸກທັງປວງໄດ້. ນີ້ ອັນນີ້ແຫຼະຈຶ່ງວ່າເຮົາຄວນເອີ້ນກັນມາເບິ່ງ. ເພາະສະນັ້ນແລ້ວ ນີ້ຄືຄຸນຂອງພະພຸດທະເຈົ້າເນາະ ເຊິ່ງເປັນຜູ້ຮູ້ແຈ້ງ, ຮູ້ແຈ້ງໃນໂລກນີ້, ຮູ້ແຈ້ງໃນໂລກທັງປວງ, ແມ່ນບໍ່? ເຊິ່ງເປັນຜູ້ສະເດັດໄປດີແລ້ວ, ນັ້ນຄືຄຸນຂອງພະພຸດທະເຈົ້າ. ບັດນີ້ຄຸນຂອງພະທຳເດ້, ພະທຳທີ່ເຮົາມາເວົ້າກັນນີ້, ທຳນີ້ເປັນທຳທີ່ບໍ່ຈຳກັດການເວລາ, ແມ່ອອກພໍ່ອອກ, ຍຸກໃດກໍຕາມ, ສະໄໝໃດກໍຕາມ, ທຳນີ້ນະເປັນຂອງເກົ່າ, ທຳນີ້ມີມານານເນາະ, ກິເລດກໍອັນເກົ່າຫັ້ນແຫຼະ. ນີ້ແຫຼະຈຶ່ງເອີ້ນວ່າທຳທີ່ບໍ່ຈຳກັດການເວລາ, ເປັນທຳທີ່ເຮົາຄວນເອີ້ນກັນມາເບິ່ງ, ເປັນທຳທີ່ເຮົາຄວນເອີ້ນກັນມາເບິ່ງ ແລະ ເປັນທຳທີ່ເຮົາຄວນນ້ອມເຂົ້າມາໃສ່ໂຕ. ພໍ່ອອກແມ່ອອກ, ຖ້າເຮົານ້ອມເຂົ້າມາໃສ່ໂຕແລ້ວ ກໍຈະເຫັນຜົນໄດ້ຢ່າງແທ້ຈິງ. ລາງເທື່ອພໍ່ອອກແມ່ອອກກໍຊິສົງໄສວ່າ ມັນຊິເຫັນຜົນໄດ້ອີ່ຫຼີບໍ່ຍາຄູ? ຄັນປະຕິບັດທຳຕາມທຳ ມັນຊິເຫັນຜົນໄດ້ແນວໃດ? ລາງເທື່ອແມ່ອອກຊິສົງໄສ. ເອົາ ຍາຄູຊິເວົ້າໃຫ້ຟັງ ທຳສີ່ປະການ, ຄາລະວາດສະທຳ. ຄາລະວາດສະທຳຄືທຳສີ່ປະການ, ເຫັນບໍ່? ທຳສີ່ປະການມີຫຍັງແດ່? ມີໜຶ່ງ ຂັນຕິ, ມີສັດຈະ, ສັດຈະຄືຄວາມຈິງໃຈຕໍ່ກັນ. ແມ່ອອກເຊື່ອບໍ່ວ່າ ເວົ້າຍົກເຂົ້າມາໃນໃກ້ໆເຮົາເນາະ, ຍົກເຂົ້າມາໃນໃກ້ໆເຮົາ, ໃກ້ໂຕເຮົາ, ຍົກເຂົ້າມາໃນໃກ້ໆໂຕເຮົາວ່າ ໃນຄູ່ສາມີພັນລະຍາວ່າຊີ້ຊະ, ໃນຄູ່ສາມີພັນລະຍາ ຄັນມີສັດຈະທຳຕໍ່ກັນ, ສັດຈະທຳຕໍ່ກັນຄືຄວາມຈິງໃຈຕໍ່ກັນຫັ້ນນະ, ໃນຄອບຄົວເຮົາຊິມີຄວາມສຸກຢູ່ບໍ່? ນີ້ເຮົາມາຄິດຈັ່ງຊີ້ນີ້, ລູກເຕົ້າກໍດີ, ສາມີກໍຕາມ, ຖ້າມີສັດຈະ ມີຄວາມຈິງໃຈຕໍ່ກັນ ຊິມີຄວາມສຸກຢູ່ບໍ່? ເຮົາລອງຄິດເບິ່ງ, ເຮົາລອງຄິດເບິ່ງວ່າ ຖ້າມີສັດຈະຕໍ່ກັນ, ຄັນມີແຕ່ຕົວະນີ້ກະ ຖ້າມີແຕ່ຕົວະ ມີແຕ່ຄວາມບໍ່ຈິງໃຈຕໍ່ກັນເນາະ ຕົວະນ້ອຍຕົວະໃຫຍ່ນີ້ກະ ໄປຮູ້ນີ້ກະ ໂອ້ຍ ທຸກມົກທຸກໃຈເດ້ ໃນຄອບຄົວເຮືອນຊານກໍໄດ້. ອັນນີ້ເຮົາເຫັນໄດ້ ເຫັນບໍ່? ຖ້າເຮົານ້ອມເຂົ້າມາໃສ່ໂຕນະ ນ້ອມເອົາສັດຈະ ຄືຄວາມຈິງໃຈທີ່ມີຕໍ່ກັນໃນຄາລະວາດສະທຳນະ ທຳຂອງຄາລະວາດ ທີ່ວ່າມີສັດຈະ ຄວາມຊື່ສັດ ຄວາມຈິງໃຈຕໍ່ກັນ ຫາເງິນຫາທອງ ໄປຮັບຈ້າງທຳງານ ໄດ້ມາເທົ່າໃດກໍບອກກັນ ເວົ້າກັນດ້ວຍຄວາມສັດຈິງ ຄວາມຈິງໃຈ. ຊິດີຢູ່ບໍ່ ແມ່ອອກວ່າ ຊິມີຄວາມສຸກຢູ່ບໍ່ໃນຄອບຄົວເຮືອນຊານ ເຫັນບໍ່? ນີ້ເຮົາຄິດແນວນີ້ຫັ້ນນະ. ນັ້ນແຫຼະຈຶ່ງບອກວ່າ ຖ້າເຮົານ້ອມເຂົ້າມາໃສ່ຕົນ ນ້ອມເອົາທຳນະເຂົ້າມາໃສ່ຕົນນະ ຈະເຫັນຜົນໄດ້ຢ່າງແທ້ຈິງ. ເຫັນຜົນໄດ້ແນວໃດ? ເຫັນຜົນໄດ້ຄືຄວາມສຸກໃນຄອບຄົວເຮືອນຊານນັ້ນເດ້ ກັບລູກ ກັບຜົວ ກັບຄົນໃນສັງຄົມກໍຕາມ ຖ້າໃຜກໍມີສັດຈະທຳຕໍ່ກັນ ມີຄວາມຈິງໃຈຕໍ່ກັນ ເຫັນບໍ່? ນັ້ນໃດ໋. ບາດນີ້ ຂໍ້ທີສອງ ທຳມະ ເຫັນບໍ່? ຄືຄວາມຝຶກຕົນ ຄວາມຂົ່ມໃຈ ຄວາມຂົ່ມຈິດ ຄວາມຂົ່ມໃຈ ນີ້ໄດ້ເອີ້ນວ່າຄຸນຂອງພະທຳນະ ເປັນທຳທີ່ຄວນນ້ອມເຂົ້າມາໃສ່ຕົນ. ຄວາມຂົ່ມຈິດ ຄວາມຂົ່ມໃຈ ເວົ້າງ່າຍໆວ່າ ເຖິງແມ່ນວ່າຢາກຮ້າຍກໍອົດເອົານະ ຢາກຮ້າຍແດ່ກໍອົດເອົາ ເມື່ອຍແດ່ກໍອົດເອົາ ບໍ່ເວົ້າອອກມາ ບໍ່ລົງໄມ້ລົງມືຕໍ່ກັນ. ນີ້ ຖ້າມີທຳຂໍ້ນີ້ຢູ່ໃນຄອບຄົວເຮືອນຊານເຮົາ ເອົາທຳເຫຼົ່ານີ້ເຂົ້າມາໃນໃຈ ປະຄັບປະຄອງໃນການດຳເນີນຊີວິດ ຊິມີຄວາມສຸກຢູ່ບໍ່ ແມ່ອອກ ພໍ່ອອກວ່າ? ຫາ ນີ້ໃດ໋ ທຳທີ່ຄວນນ້ອມເຂົ້າມາໃສ່ຕົນນີ້ ນ້ອມເຂົ້າມາແບບນີ້ນະ ມີສັດຈະ ຄວາມຈິງໃຈ ຄວາມຊື່ສັດຕໍ່ກັນ. ທີສອງມາກໍມີທຳມະ ຄືຄວາມຝຶກຕົນ ຄວາມຂົ່ມຈິດຂົ່ມໃຈ. ທີສາມມາເດ້ບາດນີ້ ທີສາມມາມີຂັນຕິ ຄວາມອົດທົນອົດກັ້ນ ເຫັນບໍ່? ມີຄວາມອົດທົນອົດກັ້ນຕໍ່ກັນ ອົດແຫຼະ ເຖິງແມ່ນວ່າຊິພໍໃຈແດ່ ບໍ່ພໍໃຈແດ່ ກໍມີຄວາມອົດທົນອົດກັ້ນຕໍ່ກັນ ຖືກໃຈແດ່ ບໍ່ຖືກໃຈແດ່ ກໍສາມາດອົດທົນອົດກັ້ນຕໍ່ກັນ ເຫັນບໍ່? ເຮົາເຮັດໄດ້ບໍ່ລະບາດນີ້? ເຮົາຊິເອົາທຳນີ້ນ້ອມເຂົ້າມາໃສ່ໂຕໄດ້ບໍ່? ຖ້າເຮັດໄດ້ ກໍເຫັນຜົນໄດ້ໃນຢ່າງ ເຫັນຜົນໄດ້ດ້ວຍຕົນເອງ ເຫັນບໍ່? ຄຸນຂອງພະທຳ ເຫັນຜົນໄດ້ໃນຄອບຄົວເຮືອນຊານ ເຫັນຜົນໄດ້ໃນປັດຈຸບັນນີ້ແຫຼະ ເຫັນບໍ່? ຄືຄວາມອົດທົນຂັນຕິກໍໄດ້. ຈາຄະ ບາດນີ້ ຄວາມເສຍສະຫຼະ ເສຍສະ ຄວາມເສຍສະຫຼະ ເສຍສະຫຼະໃນທີ່ນີ້ ເສຍສະຫຼະຫຍັງແດ່? ເສຍສະຫຼະອາລົມ ຄວາມໂກດເຄືອງທີ່ເກີດຂຶ້ນ ມີຂຶ້ນໃນຈິດໃນໃຈແດ່ ຢູ່ນຳກັນ ກະທົບກະທັ່ງກັນເປັນທຳມະດາ ແຕ່ວ່າມີຈາຄະທຳ ມີຄວາມຈາຄະໃນຈິດໃນໃຈ ສະຫຼະອາລົມ ເຫັນບໍ່? ອັນນີ້ຄືເຮົາເວົ້າເລື່ອງພາຍໃນເນາະ. ຄັນເວົ້າເລື່ອງຈາຄະພາຍນອກ ກໍໝາຍເຖິງວ່າການໃຫ້ ການແບ່ງປັນນ້ຳໃຈຫັ້ນນະເນາະ. ນ້ຳໃຈໃນຄອບຄົວເຮືອນຊານ ໃນສັງຄົມກໍດີ. ນີ້ ຖ້າແມ່ນວ່າເວົ້າທາງໃຈກໍວ່າ ສະຫຼະຄວາມບໍ່ພໍໃຈ ຄວາມອາຄາດ ຄວາມພະຍາບາດ ສະຫຼະໄດ້. ຍ້ອນຫຍັງ? ຍ້ອນຈາຄະທຳ ເຫັນບໍ່? ຄັນເຮົານ້ອມເຂົ້າມາໃສ່ຕົນໄດ້ນີ້ນາ ໃນຄອບຄົວເຮືອນຊານ ພໍ່ອອກແມ່ອອກ ໃນສັງຄົມ ໃນໝູ່ຂອງພະເຈົ້າພະສົງກໍເຊັ່ນດຽວກັນ ກໍຈະບັງເກີດເປັນຄວາມສຸກໄດ້ ຈະເຫັນຜົນໄດ້ໂດຍແທ້ຈິງ ເຫັນບໍ່? ນີ້ໃດ໋ ເປັນທຳທີ່ຄວນນ້ອມເຂົ້າມາໃສ່ໂຕ ຍັງວ່າ ເມື່ອນ້ອມເຂົ້າມາໃສ່ແລ້ວ ຜູ້ປະພຶດຕາມທຳນະ ຈະເຫັນຜົນໄດ້ດ້ວຍຕົນເອງ ເຫັນບໍ່? ກໍຄືດັ່ງໄດ້ຍົກຂຶ້ນມາເປັນຕົວຢ່າງນີ້ແຫຼະວ່າ ຖ້າເຮົາມີສັດຈະ ມີທຳມະ ມີຂັນຕິ ມີຈາຄະ ກໍຍ່ອມເຫັນຜົນໄດ້ນີ້. ສະນັ້ນແລ້ວ ອັນນີ້ຄືທຳທີ່ເອີ້ນວ່າຄາລະວາສະທຳ ເປັນຄຸນຂອງພະທຳທີ່ມີໃນພະທຳນີ້ແຫຼະ ຈັ່ງເອີ້ນວ່າທຳທີ່ຄວນນ້ອມເຂົ້າມາໃສ່ຕົນ ເປັນທຳທີ່ຜູ້ປະພຶດປະຕິບັດຕາມ ເຫັນບໍ່? ບັດນີ້ພະສົງ ຄຸນຂອງພະສົງ ເບື້ອງໜຶ່ງເຮົາກໍໄດ້ກ່າວມາແລ້ວເນາະ ເບື້ອງໜຶ່ງເຮົາກໍໄດ້ກ່າວມາແລ້ວ ຄຸນຂອງພະສົງສາວົກ ເຊິ່ງເປັນຜູ້ປະຕິບັດດີ ປະຕິບັດກົງ ປະຕິບັດເພື່ອກຳຈັດລາຄະ ໂທສະ ໂມຫະ ນີ້ຄຸນຂອງພະສົງ. ແລ້ວໃນນັ້ນກໍຍັງບອກວ່າ ຜູ້ເປັນເນື້ອນາບຸນຂອງໂລກ ບໍ່ມີນາບຸນອື່ນຍິ່ງກວ່າ ເຫັນບໍ່? ສະນັ້ນ ໃນໝູ່ພະສົງ ຫຼື ສົມມຸດຕິສົງກໍຕາມ ເປັນບ່ອນທີ່ເຮົາຈະໄດ້ຕັ້ງຈິດຕັ້ງໃຈບຳເພັນບຸນກຸສົນ ກໍຄືເຮົາໄດ້ເຮັດໄດ້ທຳໃນມື້ນີ້ລະ ກໍອາໄສໝູ່ສົງ ອາໄສໝູ່ສົງຈັ່ງໄດ້ເຮັດບຸນກະຖິນຂຶ້ນ ອາໄສໝູ່ສົງເຮົາຈັ່ງໄດ້ມີການໃຫ້ທານ ຈາຄະທານໃນຄັ້ງນີ້ ອາໄສໝູ່ສົງເຮົາຈັ່ງໄດ້ມານັ່ງຈຳສິນ ຟັງເທດຟັງທຳຢູ່ໃນຂະນະນີ້ ຈົນເກີດຄວາມເຂົ້າໃຈໃນສິນໃນທຳ ນີ້ແຫຼະຈຶ່ງວ່າເປັນເນື້ອນາບຸນ ເຫັນບໍ່? ເປັນເນື້ອນາບຸນໃຫ້ພໍ່ອອກແມ່ອອກຫັ້ນແຫຼະ ໄດ້ສະແຫວງບຸນ ໄດ້ສະແຫວງບຸນ ໄດ້ຫາສິ່ງທີ່ເປັນທີ່ເພິ່ງໃຫ້ແກ່ຕົນເອງ ເມື່ອລະຈາກໂລກນີ້ໄປແລ້ວ ກໍບຸນຈະເປັນທີ່ເພິ່ງ ປຸນຍານິ ປະລະໂລກັດສະມິງ ປະຕິດຖາໂຫນຕິ ປານິນັງ ຫຍັງວ່າ ບຸນນີ້ແຫຼະຈະຕິດຕາມ ຈະຕິດຕາມເຮົາໄປໃນສຳປະລາຍະພົບກໍຕາມ. ດັ່ງນັ້ນແລ້ວ ພວກເຮົາທັງຫຼາຍນີ້ຊື່ວ່າເປັນຜູ້ມີບຸນແລ້ວແຫຼະນີ້ ເຫັນບໍ່? ອາໄສຫຍັງ? ອາໄສຄູບາອາຈານ ນີ້ຄືດັ່ງໄດ້ກ່າວມາ. ເພາະສະນັ້ນ ເມື່ອເຮົາໄດ້ເຫັນເຖິງຄວາມສຳຄັນ ເຂົ້າໃຈເຖິງເນື້ອໃນຈິດໃຈ ໃຈຫຼັກຂອງການກະທຳຂອງຄູບາອາຈານ ຂອງແນວທາງພະພຸດທະສາສະໜາ ທີ່ມີຄູບາອາຈານມາເຜີຍແຜ່ ມານຳພາ ພາສ້າງພາສາ ເຖິງແມ່ນວ່າເພິ່ນຈະຢູ່ຍາກຢູ່ລຳບາກ ກະອົດສາຫະພະຍາຍາມເນາະ. ຍາຄູກະເຊື່ອວ່າການມາຕັ້ງວັດຢູ່ຫ່າງໄກຈາກໝູ່ບ້ານ ບໍ່ມີສິ່ງອຳນວຍຄວາມສະດວກ ຍາມມື້ເຊົ້າເດີນຍ່າງບິນທະບາດໄກໆ ກໍບໍ່ງ່າຍປານໃດ. ມາໃນສິ່ງທີ່ຍັງບໍ່ທັນມີກຸຕິວິຫານທີ່ຢູ່ ຍັງບໍ່ທັນມີນ້ຳໃນຟືນໄຟ ຍັງບໍ່ໄດ້ພຽບພ້ອມສົມບູນ ກໍຍາກເຕີບ. ແຕ່ອາໄສຄວາມເອື້ອເອັນດູອະນຸເຄາະ ຄວາມເມດຕາຂອງຄູບາອາຈານ ກໍອົດທົນຢູ່ເພື່ອເຜີຍແຜ່ສັ່ງສອນ ເຜີຍແຜ່ພະສາສະໜາ ເຜີຍແຜ່ຫຼັກທຳຄຳສັ່ງສອນ ເພື່ອໃຫ້ຍາດໂຍມ ພໍ່ອອກແມ່ອອກ ຊາວບ້ານໃກ້ບ້ານໄກໃນລະແວກນີ້ໄດ້ປະໂຫຍດ ໄດ້ປະໂຫຍດດັ່ງທີ່ກ່າວມານະ. ດັ່ງນັ້ນ ອັນນີ້ກໍໃຫ້ເຮົາຮັກສາ ຮັກສາຄູບາອາຈານໄວ້ ນີ້ຂຶ້ນຕົ້ນເນາະ ຂຶ້ນຕົ້ນ. ບາດນີ້ກັບເຂົ້າມາໃນເລື່ອງຂອງຫົວຂໍ້ທີ່ເຮົາຈະກຳລັງເຮັດ ກຳລັງກະທຳຢູ່ໃນນີ້ ຄືຫຍັງ? ຄືບຸນກະຖິນເນາະ. ກໍຢາກຊິໃຫ້ເຂົ້າໃຈເຖິງເນື້ອໃນໃຈຄວາມຂອງບຸນກະຖິນ ຄວາມເປັນມາ ມັນເປັນມາຈັ່ງໃດເນາະ ຈັ່ງໄດ້ພາກັນເຮັດບຸນກະຖິນສືບມາ ແລະ ຂໍຍ້ອນກ່າວປະຫວັດເຖິງຄວາມເປັນມາຂອງບຸນກະຖິນ ໃນສະໄໝຄາວທີ່ອົງພະສາສະດາສຳມາສຳພຸດທະເຈົ້າຍັງມີພະຊົນຊີບຢູ່ ເພິ່ນຍັງບໍ່ທັນປະລິນິບພານນະ ເພິ່ນຍັງບໍ່ທັນຂະນິບພານ ຍັງມີອາຍຸ ຍັງມີພະຊົນຊີບຢູ່ ຍັງມີຊີວິດຢູ່ ວ່າຊັ້ນຊະ. ໃນສະໄໝໜຶ່ງ ຕອນທີ່ເພິ່ນໄດ້ປະທັບຢູ່ທີ່ເມືອງສາວັດຖີ ໃນວັດເຊຕະວັນ ໃນລະດູການກ່ອນຈະເຂົ້າພັນສາເນາະ ກ່ອນຈະເຂົ້າພັນສາ ຕາມປົກກະຕິແລ້ວ ເຫຼົ່າພິກຂຸສົງທັງຫຼາຍ ຜູ້ເປັນສາວົກ ກໍຍ່ອມເດີນທາງເພື່ອໄປກາບໄປໄຫວ້ພະພຸດທະເຈົ້າ ເພື່ອໄປຟັງທຳ ເອົາຂໍ້ປະຕິບັດ ເອົາແນວທາງການປະຕິບັດເພື່ອກຳຈັດກິເລດໃຫ້ພົ້ນຈາກອາສະວະ. ດັ່ງນັ້ນ ໃນເລື່ອງລາວກ່ອນຈະເກີດກະຖິນກໍເຊັ່ນດຽວກັນ ມີເຫຼົ່າຍາຄູໝູ່ໜຶ່ງເນາະ ປະມານ 30 ອົງ ທີ່ເປັນຍາຄູຊາວເມືອງປາທະ ເພິ່ນວ່າ ຫຼືວ່າປາທະຍະນະ ປາທະ ກໍມີຄວາມປະສົງຈະເດີນທາງໄປຂາບໄຫວ້ເພື່ອຟັງຂໍ້ອັດຂໍ້ທຳຈາກພະສຳມາສຳພຸດທະເຈົ້າ ໄດ້ເດີນທາງໄປເພື່ອທີ່ຈະເຂົ້າເຝົ້າ ເດີນທາງໄປເມືອງສາວັດຖີ ຈາກເມືອງປາທະ ປາທະຍະຫັ້ນແຫຼະ ເພື່ອຊິໄປວັດເຊຕະວັນຢູ່ເມືອງສາວັດຖີ ໃນໄລຍະທາງໄກ. ແຕ່ວ່າການເດີນທາງ ການເດີນທາງກໍຫຍຸ້ງຍາກແຫຼະເນາະ ຂອງແນວບໍ່ມີລົດບໍ່ມີລາງໃນສະໄໝກ່ອນ ມີແຕ່ຍ່າງ ມີແຕ່ຍ່າງ ແລ້ວກະຍັງໄປບໍ່ຮອດ ຍັງບໍ່ຮອດພະພຸດທະເຈົ້າ ຍັງອີກ 6 ໂຍດ ເພິ່ນວ່າ ເພິ່ນນັບເປັນໂຍດເນາະ ໃນສະໄໝກ່ອນ ໂຍດໜຶ່ງກະມີຄວາມໄກຢູ່ ໄລ່ເປັນ 16 ກິໂລແມັດພຸ້ນແຫຼະ ຄັນມາໄລ່ປັດຈຸບັນນີ້ເປັນກິໂລແມັດ ໂຍດໜຶ່ງນັ້ນໄລ່ທຽບ 16 ກິໂລແມັດ ຍັງອີກ 6 ໂຍດຈັ່ງຈະເຖິງ ຈັ່ງຈະເຖິງວັດເຊຕະວັນ ພັດພໍດີຮອດມື້ອະທິຖານເຂົ້າພັນສາກ່ອນ. ບາດນີ້ເມື່ອຮອດມື້ອະທິຖານເຂົ້າພັນສາແລ້ວ ຕາມວິໄນກະມີພຸດທະບັນຍັດໃຫ້ພິກຂຸສົງໄດ້ເຂົ້າຢູ່ຈຳພັນສາ ເມື່ອເດືອນ 8 ເພັງເນາະ ຮອດເດືອນ 8 ເພັງ. ດັ່ງນັ້ນຈຶ່ງບໍ່ສາມາດເດີນທາງໄປເຖິງພະພຸດທະເຈົ້າ ເຖິງວັນເຂົ້າພັນສາກ່ອນ ກໍເລີຍພາກັນອະທິຖານຈຳພັນສາຢູ່ແຖວເມືອງສາເກດ ແຖວເມືອງສາເກດ. ໃນຊ່ວງພັນສາ 3 ເດືອນນະ ກໍມີຈິດໃຈຈົດຈ່ອຢູ່ແລ້ວ ຢາກໄປຂາບໄຫວ້ພະພຸດທະເຈົ້າ. ການປະຕິບັດທຳກໍບໍ່ເປັນໄປດ້ວຍດີເນາະ ເພາະວ່າຍັງມີຄວາມກັງວົນຢູ່ ຍັງມີຈິດໃຈຈົດຈ່ອຢາກໄປກາບພະພຸດທະເຈົ້າຢູ່ ແຕ່ວ່າຄາພັນສາ ຄາຈຳພັນສາຢູ່ນະ ເຖິງເປັນໄລຍະທາງກໍຍັງ 6 ໂຍດເນາະ. ດັ່ງນັ້ນ ພິກຂຸເຫຼົ່ານັ້ນທັງ 30 ອົງນັ້ນ ຍາຄູທັງ 30 ອົງກໍພາກັນຈຳພັນສາຢູ່ໃນເມືອງສາເກດ ຈົນຄົບ 3 ເດືອນ ອອກພັນສາປະວາລະນາແລ້ວເນາະ ກໍຟ້າວເດີນທາງຕໍ່ ເພື່ອໄປເຂົ້າເຝົ້າຟັງທຳນຳພະສຳມາສຳພຸດທະເຈົ້າທີ່ເມືອງສາວັດຖີ. ກະເມື່ອເດີນທາງໄປຮອດພະພຸດທະເຈົ້າ ກະໄດ້ທຳການຂາບໄຫວ້ວັນທາອະພິວາດເປັນຕົ້ນ. ພະພຸດທະອົງກະຊົງໄດ້ສົນທະນາໄຖ່ຖາມເຖິງສະຖານທີ່ຢູ່ ການປະຕິບັດທຳເປັນແນວໃດ ສົງມີຄວາມພ້ອມພຽງກັນບໍ່ ມີສົງຄວາມພ້ອມພຽງກັນດີບໍ່ ສົງມີຄວາມຜາສຸກດີບໍ່ເນາະ ຖາມ ແລ້ວກໍເລີຍໄດ້ຄຳຕອບວ່າ ພວກຂ້ານ້ອຍທັງຫຼາຍກະມີຄວາມຜາສຸກກັນດີຢູ່ ມີຄວາມພ້ອມພຽງກັນດີຢູ່ ຕັ້ງແຕ່ວ່າໃນຕະຫຼອດ 3 ເດືອນທີ່ຈຳພັນສາຢູ່ ກໍມີຈິດໃຈຈົດຈ່ອ ມີຄວາມກັງວົນ ຢາກເຂົ້າເຝົ້າ ຢາກຂາບໄຫວ້ຟັງທຳຈາກພະສຳມາສຳພຸດທະເຈົ້າ. ແຕ່ໃນເຫດການນັ້ນ ພະພຸດທະອົງກໍໄດ້ຊົງສັງເກດເຫັນຈີວອນຂອງຍາຄູເຫຼົ່ານັ້ນ ບາງອົງກະຈີວອນເກົ່າ ບາງອົງກະຈີວອນຂາດຫຼຸດລຸ່ຍ ບາງອົງກະ ປຽກຕົມປຽກໂຄນເນາະ ເນື່ອງຈາກວ່າໃນຊ່ວງປາຍຝົນຕົ້ນໜາວ ອອກພັນສາໃໝ່ໆນີ້ເນາະ ຝົນຍັງບໍ່ທັນເບິດຄັກ ຫົນທາງກໍຍັງເປື້ອນຢູ່ໃນການຍ່າງການສັນຈອນ ຈຶ່ງເຮັດໃຫ້ຈີວອນຜ້າຄຸມເນາະ ຈຶ່ງເຮັດໃຫ້ຜ້າຄຸມຂອງຍາຄູຊຸມນັ້ນເປື້ອນແດ່ ຂາດແດ່ ເກົ່າແດ່ ເປັນຕົ້ນ. ດັ່ງນັ້ນ ພະພຸດທະອົງກໍຈຶ່ງໄດ້ມີພະບໍລົມພຸດທານຸຍາດເນາະ. ນີ້ແຫຼະເພິ່ນຈຶ່ງເອີ້ນວ່າບຸນກະຖິນນີ້ພິເສດກວ່າບຸນອື່ນໆ. ມີພະບໍລົມພຸດທານຸຍາດໃຫ້ ພິກຂຸສະແຫວງຫາຜ້າ ເພື່ອມາທຳເປັນຜ້າຄຸມ ໃນຊ່ວງຕັ້ງແຕ່ມື້ອອກພັນສາ ຄືເດືອນ ເລີ່ມຕັ້ງແຕ່ແຮມ 1 ຄ່ຳເດືອນ 11 ໄປຈົນຮອດອອກໃໝ່ 15 ຄ່ຳເດືອນ 12 ເປັນຊ່ວງໄລຍະເວລາ 1 ເດືອນທີ່ເພິ່ນກຳນົດໃຫ້ພິກຂຸສະແຫວງຫາຜ້າ ຜ້າເກົ່າ ຜ້າໃໝ່ ຜ້າທຽມໃໝ່ ຜ້າທີ່ບໍ່ມີເຈົ້າຂອງ ຜ້າບັງສະກຸນນະ ເອົາມາຊັກ ມາຕັດ ມາຫຍິບ ມາຍ້ອມ ແລ້ວກະເອົາມາເຮັດສັງຄະກຳ ມາການໃຫ້ຍ້ອມ ສວດປະກາດໃຫ້ພິກຂຸອົງໃດອົງໜຶ່ງເນາະ. ດັ່ງນັ້ນ ອັນນີ້ເປັນບຸນທີ່ເປັນພະບໍລົມພຸດທານຸຍາດ ເປັນບຸນທີ່ພະພຸດທະເຈົ້າຊົງປະທານໃຫ້ ແລ້ວຖ້າເຮົາໄດ້ເຮັດບຸນກະຖິນແລ້ວ ກໍຈະໄດ້ອານິສົງເດ້. ຍາຄູຜູ້ຮັບ ຫຼືວ່າຜູ້ຈຳພັນສາ ຜູ້ອະນຸໂມທະນາໃນອາວາດນັ້ນໆ ຄົບ 3 ເດືອນ ຈຳພັນສາຄົບ 3 ເດືອນ ໂດຍທີ່ພັນສາບໍ່ຂາດ ຖ້າໄດ້ເຮັດບຸນກະຖິນເນາະ ຖ້າໄດ້ຮັບກອງກະຖິນ ຫຼືວ່າຮັບຜ້າກະຖິນຫັ້ນນະ ກໍຈະໄດ້ອານິສົງຢູ່ຫ້າປະການ. ອັນນີ້ຝ່າຍຍາຄູເນາະ ຝ່າຍພະພິກຂຸສົງວ່າຊັ້ນຊະ ໄດ້ອານິສົງຢູ່ຫ້າປະການ. ອານິສົງໃນທີ່ນີ້ກໍຄື ເວົ້າໃຫ້ເຂົ້າໃຈງ່າຍໆ ກໍຄືການລົດຢ່ອນທາງພະວິໄນຫ້າຂໍ້ເນາະ ການລົດຢ່ອນ ຫຼືວ່າເພິ່ນເອີ້ນວ່າອານິສົງຂອງກະຖິນ ທີ່ຍາຄູຈະໄດ້ຮັບນະ ເມື່ອໄດ້ອະນຸໂມທະນາແລ້ວ. ໜຶ່ງກໍຄື ຈາລິກໄປໂດຍທີ່ບໍ່ຕ້ອງບອກລາກໍບໍ່ເປັນອາບັດ. ອັນນີ້ອານິສົງເນາະ ຫັ້ນ ຂ້ານ້ອຍຊິບໍ່ໄດ້ລົງເລິກເນາະ ເລື່ອງອານິສົງນີ້ກໍຍາຄູຄູບາອາຈານຄືຊິເຂົ້າໃຈກັນແດ່ລະລະ. ໜຶ່ງ ຄືທ່ຽວໄປໂດຍບໍ່ຕ້ອງບອກລາກໍບໍ່ເປັນອາບັດ. ສອງ ຄືຈາລິກໄປໂດຍບໍ່ຕ້ອງຖືຜ້າໄຕຈີວອນໄປທັງສາມຜືນກໍໄດ້ ຖືໄປບໍ່ຄົບສຳລັບກໍໄດ້ ວ່າຊັ້ນຊະເນາະ. ປົກກະຕິແລ້ວຕ້ອງຢູ່ ຕ້ອງບໍ່ຂາດເດ້ເນາະ ບໍ່ລ່ວງລາຕີໃນຜ້າທັງສາມຜືນ. ແຕ່ວ່າຖ້າໄດ້ອານິສົງກະຖິນກໍຄືຈະລົດຢ່ອນລົງ ບໍ່ຕ້ອງ ບໍ່ຄົບສາມຜືນກໍໄດ້ນະ. ໄດ້ຮອດພຸ້ນໄດ໋ ຮອດອານິສົງຂອງກະຖິນ ຮອດເດືອນ 4 ເພັງເນາະ ນັບຕັ້ງແຕ່ຈາກນີ້ໄປຮອດເດືອນ 4 ເພັງ ກໍຖືວ່າໄດ້ໃຊ້ອານິສົງຢູ່ບ່ອນນີ້. ແລ້ວບາດນີ້ປະການທີສາມ ຄື ສັນຄະນະໂພດ ປະຣຳປະລະໂພດໄດ້ ສັນເປັນໝູ່ ເປັນຄະນະ ເປັນວົງ ຈັ່ງຊີ້ນະ ໄດ້. ອັນນີ້ຈັ່ງໄປລົງລາຍລະອຽດເອົາ ໄປສຶກສາເອົາເນາະ ຂ້ານ້ອຍເນາະ ຄູບາອາຈານພໍທີ່ຈະເຂົ້າໃຈກັນແດ່ຢູ່. ບາດນີ້ໂຕທີສີ່ກໍຄືເກັບອະຕິເລກຈີວອນໄດ້. ປົກກະຕິນີ້ກະຮັບຈີວອນບໍ່ເກີນໄດ້ເນາະ ຮັບຈີວອນບໍ່ໄດ້ ບໍ່ເກີນສາມຜືນ ຫຼືວ່າຖ້າເກີນກວ່ານັ້ນກໍຕ້ອງວິກັບ ວິກັບ ເພື່ອບໍ່ໃຫ້ຜ້າເປັນນິດສັກຄີ ບໍ່ໃຫ້ເປັນນິດສັກຄີ. ພະກໍຊິບໍ່ໄດ້ເປັນອາບັດປາຈິດຕີ. ດັ່ງນັ້ນ ໃນອານິສົງກະຖິນນີ້ເພິ່ນເອີ້ນວ່າ ລົດຢ່ອນພະວິໄນໃຫ້ໄດ້ອານິສົງບ່ອນນີ້ແລ້ວ ເກັບອະຕິເລກຈີວອນໄດ້ຕາມປາດຖະໜາ ເກັບບໍ່ຈຳກັດ ຮອດພຸ້ນແຫຼະ ຮອດເດືອນ 4 ເພັງພຸ້ນແຫຼະ ນາະ ຈັ່ງເບິດເຂດຂອງກະຖິນ. ບັດນີ້ໃນຂໍ້ທີຫ້າ ກໍຄືຈີວອນອັນເກີດຂຶ້ນ ເພິ່ນເອີ້ນວ່າລາບ ເພິ່ນເອີ້ນວ່າລາບເກີດຂຶ້ນ ຈີວອນເກີດຂຶ້ນໃນທີ່ນັ້ນ ກໍເປັນຂອງພວກພິກຂຸສົງໃນອາວາດນັ້ນໆເນາະ ເກີດຂຶ້ນແກ່ໃຜກໍເປັນຂອງຜູ້ນັ້ນ ວ່າຊັ້ນຊະ. ໃນອັນນີ້ຄືອານິສົງເນາະ ອານິສົງຂອງການໄດ້ການກະຖິນ ການໄດ້ຮັບກະຖິນ. ບັດນີ້ມາເບິ່ງເລື່ອງອານິສົງຂອງຍາດໂຍມຜູ້ຖວາຍກະຖິນເນາະ. ອັນນີ້ກໍເປັນທຳມະດາຢູ່ແລ້ວເນາະ ເຖິງແມ່ນວ່າເພິ່ນຈະບໍ່ໄດ້ເຈາະຈົງກໍຕາມ ໃນເລື່ອງຂອງອານິສົງກ່ຽວກັບກະຖິນນີ້ ແຕ່ເຮົາກໍສາມາດທີ່ຈະຮູ້ໄດ້ຢູ່ແລ້ວວ່າ ການໃຫ້ທານນີ້ມີຜົນ ມີອານິສົງເຊັ່ນໃດ. ໃນບັນດາຫ້າຂໍ້ຂອງການໃຫ້ທານ ຂໍ້ທີໜຶ່ງ ໃນນັ້ນຂໍ້ໜຶ່ງກໍມີບອກວ່າ ຜູ້ໃຫ້ທານເມື່ອລະໂລກນີ້ໄປແລ້ວ ຍ່ອມໄປສູ່ສຸຄະຕິ ສຸຄະຕິໂລກສະຫວັນ. ອັນນີ້ເປັນອານິສົງຂອງການໃຫ້ທານທີ່ມີຢູ່ແລ້ວ ເຊິ່ງເຮົາຈະເອົາມາເປັນອານິສົງຂອງການໃຫ້ທານເນື່ອງໃນໂອກາດບຸນກະຖິນກໍຍ່ອມໄດ້ ເອີ້ນວ່າກາລະທານໃນທີ່ນີ້ກໍໄດ້. ແລະ ເຮົາກໍຮູ້ຢູ່ແລ້ວວ່າ ພະພຸດທະອົງກໍຊົງໄດ້ຕັດຢູ່ແລ້ວວ່າ ຜູ້ໃຫ້ເຂົ້າຊື່ວ່າໃຫ້ກຳລັງ ຜູ້ໃຫ້ຜ້າຊື່ວ່າໃຫ້ວັນນະ ກໍຄືຄວາມງາມຫັ້ນນະເນາະ. ວັນນະ ໜຶ່ງຄືຄວາມງາມ ຄວາມດີນະ ແປໄດ້ໃນສອງໄນຍະ ໜຶ່ງກໍຄືວັນນະ ກໍຄືຄວາມດີ ຄວາມດີງາມ ສອງກໍຄືຜິວພັນວັນນະຫັ້ນແຫຼະເນາະ ອັນງາມ. ດັ່ງນັ້ນໃນທີ່ນີ້ ເພິ່ນກໍຈະຈັບເອົາອານິສົງໃນບ່ອນນີ້ວ່າ ຜູ້ຖວາຍກະຖິນ ຖວາຍຜ້າກະຖິນນັ້ນນະ ຈະເປັນຜູ້ຮູບສວຍຮູບງາມ ມີຜິວພັນອັນງາມ ເປັນທີ່ຮັກຂອງບຸກຄົນທົ່ວໄປ ເຫັນບໍ່? ເຊິ່ງກະເປັນປົກກະຕິຂອງອານິສົງຂອງການໃຫ້ທານຢູ່ແລ້ວເນາະ. ອີກຂໍ້ໜຶ່ງ ອີກປະການໜຶ່ງກໍຄືອານິສົງຂອງການໃຫ້ທານກໍຈະເປັນຜູ້ມັ່ງຄັ່ງ ມີຊັບຫຼາຍ ມີໂພຄະສົມບັດຫຼາຍ ເຫັນບໍ່? ນີ້ກໍຈະມີຢູ່ແລ້ວເນາະ ມີຢູ່ແລ້ວ ໃນອານິສົງຂອງການໃຫ້ທານ ແລະກະຊື່ສຽງ ກຽດຕິສັບ ຄຸນງາມຄວາມດີອັນດີງາມ ຍ່ອມແຜ່ໄປ ພຸ່ງຂະຈອນໄປ. ນີ້ຄືຄຸນງາມຄວາມດີຊື່ສຽງໄດ໋ແມ່ນບໍ່? ສະນັ້ນແລ້ວ ເຮົາມາເບິ່ງວ່າ ອານິສົງກໍມີຢູ່ຂອງການໃຫ້ທານ, ອານິສົງຂອງການຖວາຍຜ້າກະຖິນກໍມີ ເຫັນບໍ່? ຄືດັ່ງໄດ້ກ່າວມາ. ສະນັ້ນແລ້ວ ຄຸນງາມຄວາມດີທີ່ເກີດຈາກການໃຫ້ທານ ທີ່ເກີດເປັນບຸນເປັນກຸສົນນີ້ ແຜ່ໄປ ພຸ່ງຂະຈອນໄປ ແຜ່ໄປໄກ ດັງໄປໄກໄດ໋ ກວ່າຮອດກິ່ນທັງຫຼາຍທັງປວງ ກວ່າຮອດສຽງທັງຫຼາຍທັງປວງ. ກິ່ນດອກໄມ້ ກິ່ນຂອງຫອມທີ່ເກີດຈາກດອກ ເກີດຈາກເປືອກ ເກີດຈາກຮາກກໍຕາມ ຫອມໄປໄດ້ແຕ່ພຽງຕາມລົມເດ້ ພໍ່ອອກແມ່ອອກ. ແຕ່ວ່າກິ່ນສິນ ກິ່ນທຳ ກິ່ນຄຸນງາມຄວາມດີ ຊື່ສຽງອັນດີງາມນີ້ ຫອມໄປທັງຕາມລົມ ແລະກະທວນລົມກໍໄດ້. ເຫັນບໍ່? ບໍ່ວ່າແຕ່ຕາມລົມ ທວນລົມກໍໄດ້. ໃຜໆກໍຢາກຄົບຫາ, ຄົນດີກໍຢາກຄົບຫາ. ເຫັນບໍ່? ສັດຕະບຸລຸດຄົນດີກໍຢາກຄົບຫາກັບບຸກຄົນຜູ້ໃຫ້ທານ, ບຸກຄົນຜູ້ມີຄວາມໃຫ້ທານ. ນີ້ແຫຼະຈຶ່ງວ່າ ການໃຫ້ທານນັ້ນເປັນການດີ, ການໃຫ້ທານເປັນອານິສົງຈິງເນາະ. ອັນນີ້ເຮົາໄດ້ເວົ້າເຖິງເລື່ອງຄວາມເປັນມາຂອງບຸນກະຖິນ ກ່ອນທີ່ຈະເຮັດກະຖິນ ແລະກະລາຍລະອຽດຂອງບຸນກະຖິນ ເວົ້າເລື່ອງວ່າ ຄະຕິບູຮານເພິ່ນກໍໄດ້ພາເຮັດພາທຳ ນັບຕັ້ງແຕ່ສະໄໝພະພຸດທະເຈົ້າ ເພິ່ນກໍເວົ້າເລື່ອງຜ້າ ເລື່ອງການຖວາຍຜ້າ ເລື່ອງການຫາຜ້າ. ບັດນີ້ໃນຍຸກຫຼັງມາ ເສດຖີ ຄະຫະບໍດີເສດຖີທັງຫຼາຍ ຜູ້ມີກຳລັງຊັບ ກໍໄດ້ພາກັນເຮັດບຸນກະຖິນນີ້ແຫຼະ. ເຮັດບຸນກະຖິນສືບມາຈາກພຸດທະບັນຍັດມາແລ້ວ ກໍໄດ້ເຮັດກັນສືບມາ ຈົນ ສືບມາຮອດພວກເຮົາພີ້ແຫຼະເນາະ. ບາງເທື່ອກະ ແຕ່ວ່າມີອີກຢ່າງໜຶ່ງ ໄນຍະຢ່າງໜຶ່ງທີ່ນັກປາດບັນດິດບູຮານເພິ່ນເວົ້າໄວ້ວ່າ ກະຖິນບູດ ກະຖິນເນົ່າ ກະຖິນເໝັນ ເພິ່ນວ່າຈັ່ງຊີ້ນາ. ເພື່ອຫຍັງ? ກໍເພື່ອໃຫ້ແນວທາງໃນການບຳເພັນບຸນຂອງເຮົານີ້ລະ ໃຫ້ບໍລິສຸດ ໃຫ້ໝົດຈົດນະ. ດັ່ງນັ້ນເພິ່ນຈຶ່ງເວົ້າໃຫ້ປັນຍາ ເວົ້າໃຫ້ຄວາມຮູ້ ເວົ້າໃຫ້ເຮົາເຮັດໃນທາງທີ່ຖືກຕ້ອງ ໂດຍເພິ່ນໄດ້ໃຫ້ອຸບາຍແຕ່ງເລື່ອງເປັນນິທານຂຶ້ນມາວ່າ ໄດ້ມີເສດຖີໃຈບຸນຜູ້ໜຶ່ງ ເພິ່ນວ່າ ຕັ້ງກອງກະຖິນ ເຫັນບໍ່? ຕັ້ງກອງກະຖິນຂຶ້ນ ແລ້ວກໍອັນເຊີນປ່າວສັກເຄເທວະດາລົງມາ ເພື່ອໄປຮ່ວມອະນຸໂມທະນາກະຖິນ. ເມື່ອໄປໃນງານກະຖິນແລ້ວ ເທວະດາທີ່ມີສັກ ເພິ່ນເອີ້ນວ່າລຸກຂະເທວະດາ ເທວະດາທີ່ອາໄສຢູ່ຕາມຕົ້ນໄມ້ໃຫຍ່ນະ ຕົ້ນໄມ້ທີ່ມີກິ່ນຫອມ ມີເປືອກຫອມ ມີຮາກຫອມ ມີດອກຫອມ ນີ້ເທວະດາອາໄສຢູ່. ດັ່ງນັ້ນແລ້ວເນາະ ອາໄສຢູ່ແບບໃດ? ເພິ່ນວ່າເທວະດາອາໄສຢູ່ແບບໃດ? ຈັກແຫຼະເນາະ ພາສາເຮົາຈັກຊິເອີ້ນຄືເພິ່ນຫຼືບໍ່? ພາສາເຮົາຊິເອີ້ນວ່າຜີກໍບໍ່ຈັກເນາະ. ພາສາເຮົາຊິເອີ້ນວ່າຜີບໍ່ຈັກ ແຕ່ວ່າໃນສູດໃນທຳເພິ່ນເອີ້ນວ່າເທວະດາ ເພິ່ນເອີ້ນວ່າລຸກຂະເທວະດາ. ຄືຈັ່ງເຮົາເຄີຍໄດ້ຍິນພໍ່ແມ່ບູຮານເພິ່ນເວົ້າວ່າ ລາງເທື່ອເອົາຄົນໄປສ່ຽງ ວ່ານະ ເອົາຄົນໄປສ່ຽງ ໄປເຫັນຫໍປາສາດລາຊະວັງເຂົາເຈົ້າ ບັດແລ້ວພັດໄປເຫັນຢູ່ເທິງງ່າໄມ້ ເທິງຕົ້ນໄມ້ ກໍພວກເທວະດາເຫຼົ່ານີ້ລະເນາະ. ມາເວົ້າເລື່ອງອັນນີ້ກ່ອນເນາະ ເວົ້າເລື່ອງກະຖິນກ່ອນ. ແລະກະໄດ້ອັນເຊີນສັກເຄເທວະດາໄປຮ່ວມນຳທ່ານເສດຖີຫັ້ນແຫຼະ. ພໍໄປຮ່ວມແລ້ວກະ ທຳມະດາເນາະ ຄັນເຮົາເຄີຍເຫັນບຸນຕາມບ້ານເຮົານີ້ກະມີການຂ້າສັດຕັດຊີວິດ ແລະ ລ້ຽງແຂກລ້ຽງຄົນ ລົ້ມແມ່ງົວໂຕຄວາຍຫຼາຍໂຕ ເຊິ່ງເຮັດໃຫ້ສັດເຫຼົ່ານັ້ນໄດ້ຮັບຄວາມລຳບາກເນາະ. ເພິ່ນເອີ້ນວ່າ ທານທີ່ເຕັມໄປດ້ວຍໂທດ ທານທີ່ເຕັມໄປດ້ວຍອາດຍາດ້ວຍໂທດ ຜູກເຂົາ ຕີເຂົາ ຂ້າເຂົາ ເຮັດໃຫ້ເຂົາເສົ້າໂສກ ມີນ້ຳຕານອງໜ້າ ເພິ່ນວ່າ ແລ້ວເອົາມາກິນມາທານນະ. ເຫັນບໍ່? ເພິ່ນວ່າມັນເປັນທານທີ່ມີຜົນໜ້ອຍ ໄດ້ບຸນໜ້ອຍ ເພິ່ນວ່າ. ບໍ່ແມ່ນວ່າບໍ່ໄດ້ໃດ ເປັນທານຢູ່ ເປັນບຸນຢູ່ ແຕ່ວ່າມັນໄດ້ໜ້ອຍ. ເພາະຫຍັງ? ເພາະທານທີ່ເຕັມໄປດ້ວຍໂທດ ທານທີ່ເຕັມໄປດ້ວຍອາດຍາ ຂ້າເຂົາ ຜູກເຂົາ ຕີເຂົາ ເຮັດໃຫ້ເຂົາເສົ້າໂສກ ເປັນຕົ້ນ ຈັ່ງຊີ້ນະ. ດັ່ງນັ້ນ ເສດຖີຜູ້ນີ້ກໍຄືກັນ ຕັ້ງກອງກະຖິນ ແລ້ວກະລົ້ມແມ່ງົວໂຕຄວາຍ ລ້ຽງຄົນ ເພິ່ນວ່າເພິ່ນຊິເຮັດບຸນໃຫຍ່ຫັ້ນແຫຼະເນາະ. ບັດນີ້ກະພໍແລ້ວ ແລ້ວໄປແລ້ວກະ ຜູ້ເສດຖີໃຫຍ່ກະກັບນະ ຄົນທັງຫຼາຍກະກັບ ກັບເມືອເຮືອນເມືອຊານ ແລ້ວກະລາວເມື່ອຍ ລາວໄປນອນພັກໃນໃຕ້ຕົ້ນໄຮໃຫຍ່ເນາະ ເພິ່ນເອີ້ນວ່າຕົ້ນໄຮໃຫຍ່. ເທວະດານັ້ນກໍມາ ກັບຈາກໄປຮ່ວມງານກະຖິນຂອງທ່ານເສດຖີ ແລ້ວກໍກັບມາ ມາແລ້ວກໍມາເວົ້າກັນ ສົນທະນາກັນ ໂອ້ຍ ເປັນຈັ່ງໃດມື້ນີ້ ເປັນຈັ່ງໃດມື້ນີ້ໄປຮ່ວມກະຖິນຂອງທ່ານເສດຖີ ຄັກບໍ່ ເປັນບຸນໃຫຍ່ບໍ່ ຄືຊິໄດ້ບຸນຫຼາຍເນາະ ຄົນຫຼາຍບໍ່? ເທວະດາກໍໄດ້ສົນທະນາກັນເນາະ ໂອ້ຍ ບຸນກໍໃຫຍ່ຢູ່ຫັ້ນແລ້ວ ຫຼາຍຢູ່ຫັ້ນແຫຼະ ກະຖິນກໍເປັນຕາໜ້າຊື່ນຊົມອະນຸໂມທະນາຢູ່ດອກ ຫາກເປັນກະຖິນບູດຫັ້ນນະ ກະຖິນບໍ່ສົມບູນຫັ້ນນະ ກະຖິນບູດ ເປັນແນວໃດຄືວ່າກະຖິນບູດ? ເທວະດາສົນທະນາກັນ ໂອ້ຍ ບໍ່ບູດຈັ່ງໃດ ຂ້າແມ່ງົວໂຕຄວາຍ ຂ້າສັດຕັດຊີວິດ ເຮັດໃຫ້ເຂົາຮ້ອງໄຫ້ ເປັນທານທີ່ມີດ້ວຍນ້ຳຕານອງໜ້າ ຂ້າເຂົາ ຜູກເຂົາ ໄດ້ຮັບຄວາມລຳບາກ ເປັນຕົ້ນ ຈັ່ງຊີ້ນະ. ເພິ່ນເວົ້າກັນ ໂອ້ ເປັນແນວນັ້ນບໍ່ ທ່ານເສດຖີກໍໄດ້. ພໍ່ໃຫຍ່ທີ່ລາວນອນເຊົາມີແຮງເຊົາເມື່ອຍຢູ່ໃນໃຕ້ຮົ່ມໄຊຮົ່ມໄຮ ລາວກໍໄດ້ຍິນ ໄດ້ຍິນແລ້ວກໍເອົາໄປບອກທ່ານເສດຖີແຫຼະ ວ່າເທວະດານີ້ເຂົາສົນທະນາກັນຈັ່ງຊີ້ ເຂົາວ່າກະຖິນເຈົ້າເປັນກະຖິນບູດ ເຂົາວ່າ ໂອ້ ອ້ ເສດຖີກໍບໍ່ສະບາຍໃຈແລ້ວບາດນີ້ເນາະ ໄດ້ຍິນແນວນັ້ນກໍບໍ່ສະບາຍໃຈແລ້ວ ມີເງິນມີທອງຢູ່ ເຮັດໃໝ່ ເຮັດອີກ ເຮັດອີກ ບາດນີ້ ເຮັດອີກເທື່ອທີສອງ ເຮັດອີກເທື່ອທີສອງກະບໍ່ຂ້າສັດຕັດຊີວິດແລ້ວບາດນີ້ ແຕ່ວ່າລ້ຽງເຫຼົ້າລ້ຽງຢາກັນແຫຼະ ເຫຼົ້າຢາປາແປ້ງ ບໍ່ອຶດບໍ່ຢາກເນາະ ກິນລ້ຽງກັນເມົາ ກໍແລ້ວ ແລ້ວໄປກໍຄືເກົ່າຫັ້ນແຫຼະເນາະ ເທວະດາກໍມາຮ່ວມງານ ຮ່ວມອະນຸໂມທະນາ ແລະ ອັນເຊີນມາເນາະ ສັກເຄເທວະດາ ສຸນັນຕຸ ພົນໂຕ ເຢ ເທວາ ສະມາຄະຕາ ດູລາເທບພະດາເຈົ້າທັງຫຼາຍ ເຮົາເຄີຍໄດ້ຍິນຢູ່ເພິ່ນ ສັກເຄເທວະດາ ໄປຮ່ວມງານແລ້ວກໍກັບເມືອ ກໍໄປນອນເຊົາເມື່ອຍອີກ ແລ້ວກໍໄດ້ ເທວະດາກໍສົນທະນາກັນອີກຫັ້ນແຫຼະ ເປັນຈັ່ງໃດ ໄປຮ່ວມງານກະຖິນເສດຖີ ໂອ້ຍ ວ່າ ກະຖິນກໍຄັກຢູ່ດອກວ່າ ບໍ່ໄດ້ຂ້າດອກແມ່ງົວໂຕຄວາຍ ບໍ່ໄດ້ຂ້າສັດຕັດຊີວິດບັດນີ້ ແຕ່ວ່າໂພດວ່າລ້ຽງເຫຼົ້າລ້ຽງຢາກັນ ຫົວເມົາເຊສັດປັດທະວິງຫັ້ນນະ ຈັກແມ່ນຫຍັງ ບໍ່ມີຜູ້ມີສະຕິສຳປະຊັນຍະ ແດດທ່ຽງຟ້າກໍເຂົ້າໃຈວ່າເດືອນຫງາຍ ມີແຕ່ຄົນມຶນຄົນເມົາ ບໍ່ມີສະຕິສຳປະຊັນຍະ ໂອ້ຍ ກະຖິນ ກະຖິນເນົ່າ ລາວວ່າ ເທວະດາວ່າ ໄດ້ຍິນແຫຼະ ຜູ້ນອນຟັງ ນອນເຊົາເມື່ອຍເຊົາມີແຮງຢູ່ກໍໄດ້ເນາະ ໂອ້ ກໍເລີຍເອົາໄປເວົ້າທ່ານເສດຖີອີກ ກໍເລີຍເອົາໄປເວົ້າກັບທ່ານເສດຖີອີກ ເສດຖີກໍບໍ່ສະບາຍໃຈ ເປັນຕົ້ນນະ ແລ້ວກໍເຮັດໃໝ່ອີກ ເສດຖີກໍໄດ້ເງິນບໍ່ອຶດບໍ່ຢາກ ເຮັດໃໝ່ອີກ ບໍ່ຂ້າສັດຕັດຊີວິດແລ້ວບາດນີ້ ບໍ່ລ້ຽງເຫຼົ້າລ້ຽງເບຍ ໃຈຮ້າຍ ເຮັດບໍ່ທ່ວງບໍ່ທັນແລ້ວຮ້າຍ ເກີດຄວາມໂກດໂກທາ ອາຄາດພະຍາບາດໃນຈິດໃນໃຈເກີດຂຶ້ນຫັ້ນນະ ມີແຕ່ຮ້າຍ ຜູ້ນັ້ນເຮັດບໍ່ຖືກໃຈກໍຮ້າຍ ພໍ່ໃຫຍ່ເສດຖີນັ້ນນະ ກໍຄືເກົ່າເນາະ ເຮັດແລ້ວ ແລ້ວກໍເທວະດາໄປສົນທະນາກັນ ນີ້ແຫຼະເພິ່ນຈັ່ງວ່າ ກະຖິນບູດ ກະຖິນເນົ່າ ກະຖິນເໝັນຫັ້ນນະ ກະຖິນເໝັນ ມີແຕ່ຮ້າຍກັນ ຜິດກັນ ດ່າກັນ ຖຽງກັນ ເຮັດຖືກແດ່ ບໍ່ຖືກແດ່ ບໍ່ມີຄວາມສາມັກຄີກັນຫັ້ນນະ ເວົ້າງ່າຍໆຊະ ນີ້ລະເປົ້າໝາຍຫັ້ນນະ ຄືບໍ່ມີຄວາມສາມັກຄີ ປອງດອງ ຊ່ວຍເຫຼືອເກື້ອກູນເຊິ່ງກັນແລະກັນ ເທວະດາກໍໄປເວົ້າ ໂອ້ຍ ກະຖິນເໝັນ ວ່າກະຖິນບູດ ກະຖິນເນົ່າ ກະຖິນເໝັນ ບາດນີ້ ບໍ່ສົມບູນອີກແລ້ວ ກະຖິນກໍໄດ້ ສາມເທື່ອເຮັດແລ້ວລາວ ເອົ້າ ຊິເຮັດອີກບາດນີ້ ໃຜຢາກມາກໍມາ ບໍ່ມາກໍຊ່າງລາວວ່າ ຮັກສາສິນນີ້ລະ ບໍ່ໄຫວ້ບໍ່ວ່າໃຜ ເຮັດສ່ຳເຮັດໄດ້ ເຮັດໃຫ້ມັນສົມບູນຫັ້ນນະ ນີ້ລະ ອັນນີ້ເປັນຄະຕິບູຮານເນາະ ເພິ່ນຢາກສັ່ງສອນເຮົາໃນເລື່ອງຂອງການເຮັດບຸນໃຫ້ມັນຖືກ ໃຫ້ມັນຕ້ອງ ໃຫ້ມັນຖືກຕາມທຳນອງຄອງທຳນະ ຄືຈັ່ງເພິ່ນໄດ້ຂຽນເປັນນິທານ ແຕ່ງເປັນນິທານເວົ້າໃຫ້ເຮົາເປັນແນວທາງໃນການເອົາມາປະພຶດປະຕິບັດນີ້ ຄືຈັ່ງໃນມື້ນີ້ເນາະ ເຮົາມາຈຳສິນ ຟັງເທດຟັງທຳ ເພື່ອຄວາມເຂົ້າອົກເຂົ້າໃຈເດ້ ບໍ່ໄດ້ລ້ຽງເຫຼົ້າຢາສຸລາຢາເມົາເຊິ່ງກັນແລະກັນ ບໍ່ໄດ້ຂ້າສັດຕັດຊີວິດເປັນຕົ້ນນະ ນີ້ມີແຕ່ບຸນກຸສົນເກີດຂຶ້ນລ້ວນໆ ບຸນກຸສົນສົດໆເກີດຂຶ້ນ ເກີດຂຶ້ນໃນເຮົາທັງຫຼາຍ ນີ້ເຮັດຖືກຕ້ອງຕາມສິນຕາມທຳ ຖືກຕ້ອງນະ ຕາມແນວທາງຫຼັກ ຫົວໃຈຫຼັກຂອງພະພຸດທະສາສະໜາ ຄືເວົ້າມາແຕ່ເບື້ອງຕົ້ນນັ້ນແຫຼະ ຖືກຕ້ອງຕາມຂະໜົບທຳນຽມປະເພນີບູຮານເຮົາພາເຮັດມາ ເອົາຕັ້ງແຕ່ເນື້ອໆເນາະ ອັນນີ້ມີຫຼາຍບ້ານເດ້ ຢູ່ທາງບ້ານຍາຄູກໍດີເນາະ ທີ່ເຮັດໄປແລ້ວຫັ້ນນະ ສາລະພັດ ບາງບ່ອນກະມີການຈຳສິນຟັງເທດຟັງທຳແດ່ ຄືແນວນີ້ແຫຼະ ເຮັດຖວາຍກັນລຽບຮ້ອຍ ບາງບ່ອນກໍມີມະຫໍລະສົບຄົບງັນໄດ໋ແມ່ໃຫຍ່ເອີຍ ພໍ່ອອກແມ່ອອກ ລ້ຽງເຫຼົ້າຢາປາແປ້ງກັນ ໂອ້ຍ ຟັງໝໍຮ້ອງໝໍລຳກັນອຶດຕະພຶດນຶກນອງນະ ຟ້ອນຕັກໜ້າຕັກຫຼັງຢູ່ກໍບໍ່ອຶດ ມີແຕ່ຄົນມົນຄົນເມົາ ຈັກເມືອກັນ ເມືອເຮືອນ ຈັກກໍຜິດກັນນຳ ບໍ່ຈັກຄອບຄົວເຮືອນຊານກໍໄດ້ ຈັກກໍຜິດກັນ ຕີກັນ ຫົວລ້າງຄາງແຕກກໍມີ ບໍ່ຈັກ ລາງເທື່ອໃນງານກໍມີເດ້ ພວກໄວໜຸ່ມໄວລຸ້ນ ຄຶກຄະນອງໄປເຕັ້ນເຊຍໜ້າຮ້ານ ຢຽບຕີນກັນ ຕີກັນຕະພຶດຕະພືໃນບຸນ ບໍ່ເປັນບຸນຊ້ຳ ບໍ່ເປັນບຸນ ບໍ່ເປັນກຸສົນຊ້ຳ ເມົາກັນຢູ່ ເຫັນບໍ່? ມີຄືກັນເນາະ ມີຄືກັນ ແຕ່ວ່າຍັງບໍ່ໄດ້ເຍືອງເບິ່ງຕາມສູດຕາມທຳ ຍັງບໍ່ໄດ້ຄຳນຶງເຖິງເນາະ ອັນນ່າ ເຮັດບຸນໃຫ້ຖືກໃຈນະ ເຮັດບຸນໃຫ້ຖືກໃຈ ເຮັດບຸນໃຫ້ຖືກກິເລດ ບໍ່ແມ່ນເຮັດບຸນໃຫ້ຖືກບຸນເດ້ ບໍ່ແມ່ນເຮັດບຸນໃຫ້ຖືກບຸນ ບໍ່ແມ່ນເຮັດບຸນໃຫ້ຖືກສິນຖືກທຳເດ້ນະ ເຮັດບຸນໃຫ້ຖືກໃຈ ໃຫ້ມັນຖືກກິເລດ ກໍເລີຍເປັນແນວນັ້ນ. ດັ່ງນັ້ນເຮົາທັງຫຼາຍມື້ນີ້ເຮັດບຸນໃຫ້ມັນຖືກບຸນ ເຮັດບຸນໃຫ້ມັນຖືກສິນຖືກທຳ. ນີ້ແຫຼະ ພະອາຈານໃຫຍ່ສົມພົບເພິ່ນເຄີຍເວົ້າວ່າ ທາງຫຼວງກວ້າງ ສັງພາກັນທ່ຽວຕັ້ງແຕ່ຂອກ ເພິ່ນວ່າ ໝົກປາແດກຕັ້ງໂຈໂກ້ ສັງພັດຈ້ຳຕັ້ງແຕ່ໃບຕອງ ສັງພັດຈ້ຳຕັ້ງແຕ່ຕອງ ເພິ່ນວ່າ ທາງຫຼວງກວ້າງແຫຼະເນາະ ທາງສິນທາງທຳມີບັກໃຫຍ່ໜຶ່ງ ພັດບໍ່ມັກບໍ່ຢາກທ່ຽວເນາະ ໄປທ່ຽວຂອກທາງພຸ້ນ ໄປທ່ຽວເອົາທັງ ໄປເອົາບາບແດ່ ໄປເຮັດຄົບງານມະຫໍລະສົບ ຂາລ້ຽງເຫຼົ້າຢາປາແປ້ງກັນເມົາ ຜິດຖຽງກັນນະ. ທາງສິນທາງທຳບໍ່ເອົາ ທາງຫຼວງກວ້າງ ພັດໄປທ່ຽວເອົາແຕ່ຂອບ ຖືກຂອບບຸນນັ້ນຖືກໜ້ອຍໜຶ່ງ ວ່າຊັ້ນຊະ ໄດ້ບຸນໜ້ອຍໜຶ່ງ ໄດ້ບາບຫຼາຍກວ່າ. ນັ້ນແຫຼະ ຈຶ່ງວ່າທາງຫຼວງກວ້າງ ສັງພາກັນທ່ຽວຕັ້ງແຕ່ຂອກ ໝົກປາແດກຕັ້ງໂຈໂກ້ ພັດສັງຈ້ຳຕັ້ງແຕ່ຕອງ ຈ້ຳແປະແປະແຕ່ໃບຕອງ. ຕອນບຸນຕອນກຸສົນ ຄືທານ ຄືສິນ ຄືພາວະນາ ຟັງເທດຟັງທຳ ໄຫວ້ພະສວດມົນ ບໍ່ເຮັດເດ້ ບໍ່ຢາກເຮັດ ບໍ່ຢາກເອົານະ ຢາກໄປຈ້ຳເອົາແຕ່ໃບຕອງພຸ້ນ ເອົາແຕ່ຢ່າງອື່ນພຸ້ນແຫຼະ ຊິເອົາລຳວົງໃດໜໍມາເຮັດ ເອົາລຳວົງໃດໜໍມາງັນ ເອົາລຳເລື່ອງໃດໜໍມາຟັງ ຊິເອົາວົງດົນຕີໃດມາເສບສອງສະຫຼອງໃນງານ ເຫັນບໍ່? ຢາກໄປຈ້ຳເອົາແຕ່ໃບຕອງ ບໍ່ຈ້ຳເອົາຊະໝົກປາແດກແຊບໆ ຫັ້ນເດ້. ນີ້ແຫຼະຈຶ່ງວ່າຄະຕິບູຮານເພິ່ນຈັ່ງສອນເຮົາໄວ້ວ່າ ທາງຫຼວງກວ້າງ ສັງພາກັນທ່ຽວຕັ້ງແຕ່ຂອກ ໝົກປາແດກຈະຫຼັງໂຈໂກ້ ສັງໄປຈ້ຳຕັ້ງແຕ່ຕອງ ຮະ. ເພິ່ນເວົ້າເປັນປິດສະໜາທຳໃຫ້ເຮົາໄດ້ເຍືອງເບິ່ງ ໃຫ້ເຮົາໄດ້ພິນິດພິຈາລະນາໃຄ່ຄວນເບິ່ງວ່າ ໂອ້ ເຮົາເຮັດນີ້ເຮັດເພື່ອຖືກກິເລດ ຫຼືຖືກໃຈບໍ່ ຫຼືວ່າຖືກສິນຖືກທຳບໍ່ ຫັ້ນເດ້. ນັ້ນເນາະ ອັນນີ້ເຮົາກະຊິໄດ້ມີຄວາມເຂົ້າໃຈໃນເລື່ອງຂອງກະຖິນ ເລື່ອງຂອງອານິສົງຂອງຜູ້ໃຫ້ທານ ແລະກະຜູ້ຮັບທານເນາະ ເຖິງຄວາມເປັນມາກໍຕາມ. ບັດນີ້ຖ້າເຮົາຊິມາເບິ່ງວ່າ ຈຳເປັນຢູ່ບໍ່ທີ່ຈະຕ້ອງໃຫ້ທານ? ຈຳເປັນຢູ່ບໍ່ເຮົາຊິຕ້ອງໃຫ້ທານ? ໃຫ້ທານນີ້ມັນດີຈັ່ງໃດ? ໃຫ້ທານນີ້ມັນມີອານິສົງຈັ່ງໃດ? ໃນສູດໃນທຳ ພະພຸດທະເຈົ້າໄດ້ຊົງຕັດຢູ່ບໍ່? ຍາຄູຊິຍົກເລື່ອງໜຶ່ງຂຶ້ນມາໃຫ້ເບິ່ງເນາະ ເຊິ່ງມີປາກົດໃນພະໄຕປິດົກ ເຊິ່ງມີປາກົດຢູ່ໃນພະໄຕປິດົກ ຍັງເວົ້າເລື່ອງອານິສົງແຫ່ງການໃຫ້ທານໃຫ້ຟັງ ທີ່ພະພຸດທະອົງໄດ້ຊົງຕັດເທດສະໜາ ວ່າມີອານິສົງຈັ່ງໃດແດ່ ອານິສົງຂອງການໃຫ້ທານນີ້. ພະພຸດທະເຈົ້າໄດ້ຊົງບອກວ່າ ການໃຫ້ທານນີ້ມີອານິສົງຢູ່ຫ້າປະການ ມີອານິສົງຢູ່ຫ້າປະການ ເຊິ່ງພະພຸດທະອົງໄດ້ຊົງຕັດໄວ້ກັບພິກຂຸທັງຫຼາຍ ສະແດງບອກໄວ້ກັບພິກຂຸທັງຫຼາຍ ແລ້ວພິກຂຸຍາຄູທັງຫຼາຍກໍໄດ້ພາກັນບັນທຶກໃນຄຳເທດຄຳສອນ ຄຳສັ່ງຄຳສອນຂອງພະພຸດທະເຈົ້ານັ້ນໄວ້ໃນພະໄຕປິດົກ ເຊິ່ງມີປາກົດຢູ່ໃນສຸດຕັນຕະປິດົກ ອັງຄຸດຕະລະນິກາຍ ຫົວທີ 22 ໜ້າທີ 35 ຫົວຂໍ້ທີ 35. ພະພຸດທະອົງບອກວ່າ ດູລາພິກຂຸທັງຫຼາຍ ອານິສົງແຫ່ງການໃຫ້ທານນະມີຢູ່ຫ້າປະການ. ຫ້າປະການນັ້ນເປັນແນວໃດ? ໜຶ່ງ ຄືຜູ້ໃຫ້ທານນັ້ນຍ່ອມເປັນທີ່ຮັກທີ່ພໍໃຈຂອງຄົນໝູ່ມາກ ຂອງຄົນເປັນຈຳນວນຫຼາຍ. ນີ້ ອັນນີ້ຂໍ້ທີໜຶ່ງເດ້. ບໍ່ແມ່ນວ່າໃຫ້ທານແລ້ວຊິໄປຖ້າເອົາແຕ່ອານິສົງ ຖ້າເອົາແຕ່ບຸນຊາດໜ້າໃດ໋ ພໍ່ອອກແມ່ອອກ. ເອົາໃນປັດຈຸບັນນີ້ ເຫັນໄດ້ໃນປັດຈຸບັນຂະນະນີ້ແຫຼະ ຄືອານິສົງແນວ ຍ້ອນວ່າລາວເປັນຄົນທີ່ໃຫ້ທານ. ນີ້ໄດ໋ ນີ້ອານິສົງໄດ໋ນີ້. ບັດນີ້ຄົນຂີ້ຖີ່ເດ້ ຄັນວ່າອີນາຍອັນໃດຂີ້ຖີ່ແລ້ວ ໂອ້ຍເນາະ ໃຜກໍບໍ່ຢາກໃກ້. ຈະແມ່ນລາວຂີ້ຖີ່ ຢ່າໄປໃກ້ລາວໄດ໋ ອີນາຍນະວ່າ ຍ່າງກາຍສວນລາວ ລາວກໍຍັງຮ້າຍ. ຫຍັງຄືວ່າຈັ່ງຊັ້ນ? ເຮົາມາສັງເກດເບິ່ງວ່າ ຄັນເວົ້າເປັນພາສາພະພຸດທະເຈົ້າ ເພິ່ນວ່າ ທາດຍ່ອມເຂົ້າກັນໄດ້ໂດຍທາດ. ຄັນເວົ້າພາສາໃຫ້ເຮົາເຂົ້າໃຈງ່າຍໆວ່າ ນິດໄສກໍຍ່ອມເຂົ້າກັນໄດ້ໂດຍນິດໄສຄືກັນແລ້ວ ນິດໄສໃກ້ຄຽງກັນແລ້ວ ຈັ່ງຄົບກັນໄດ້ ຈັ່ງຄົບຄ້າສະມາຄົມກັນໄດ້ ກໍຍ້ອນນິດໄສຄ້າຍໆກັນ ມີຄວາມຄິດແບບດຽວກັນ. ເອົ້າ ມັນເປັນແນວໃດຍາຄູ? ເພິ່ນວ່າ ຊິຍົກຕົວຢ່າງໃຫ້ຟັງວ່າ ໂຈນກໍຕ້ອງຄົບກັບໂຈນແມ່ນບໍ່? ເມື່ອໂຈນມັນຄົບກັບໂຈນ ມັນເວົ້າກັນກໍເວົ້າເລື່ອງລັກ ເວົ້າເລື່ອງປຸ້ນ ເວົ້າເລື່ອງການຍາດແຍ່ງ ເຫັນບໍ່? ໂຈນມັນໄປເວົ້າເລື່ອງກັນນັ້ນນະ. ໂຈນຊິໄປຄົບກັນບໍ່ກັບຜູ້ປະຕິບັດທຳ? ໂຈນຊິຄົບກັນບໍ່ກັບໂຈນຊວນໄປທຳບຸນ ຄົນດີ ຄົນປະຕິບັດທຳ ຊວນໄປທຳບຸນ ຊວນໄປໃຫ້ທານ ໂຈນມັນພັດຊິໄປຫາລັກນີ້ ມັນກໍບໍ່ໄປນຳກັນແຫຼະ. ນັ້ນເອີ້ນວ່າທາດຍ່ອມເຂົ້າກັນໄດ້ໂດຍທາດ. ສະນັ້ນ ຄັນເຮົາຢາກໃຫ້ຄົນດີເຂົ້າມາຫາເຮົາ ເຮົາຢາກພໍ້ກັບຄົນດີໆໃນຊີວິດ ເຮົາຊິເຮັດແນວໃດ? ກໍເຮັດໂຕໃຫ້ເປັນຄົນດີ ຄົນດີຈຶ່ງຊິໄດ້ເຂົ້າມາຫາ. ເຮັດແນວໃດເຮັດໂຕໃຫ້ເປັນຄົນດີ? ສ້າງບຸນສ້າງກຸສົນ. ຍົກຕົວຢ່າງວ່າການໃຫ້ທານ ເຫັນບໍ່? ເຮົາເຄີຍໄດ້ເວົ້າແລ້ວເດ້ວ່າ ການໃຫ້ທານນີ້ເປັນການດີ. ຄົນທີ່ມີຈິດໃຈເອື້ອເຟື້ອເຜື່ອແຜ່ ເສຍສະຫຼະແບ່ງປັນນະ ເປັນຄົນດີ. ນີ້ ໃນເມື່ອເຮົາເປັນຄົນດີແລ້ວ ໂຈນຊິມາຄົບຫາສະມາຄົມກັບເຮົາບໍ່? ຍ່ອມເປັນໄປບໍ່ໄດ້. ກໍຍ່ອມຄົນດີຄືກັນ ດູດເຂົ້າມາຫາກັນ ຊວນກັນໄປກິນ ຊວນກັນໄປທານ ຊວນກັນໄປຈຳສິນ ໄປປະຕິບັດທຳ ໄປໄຫວ້ພະສວດມົນ ເປັນຕົ້ນ. ນີ້ແຫຼະ ຄົນດີຍ່ອມຄົບຫາຜູ້ໃຫ້ທານນະ. ຍ້ອນວ່າເຮົາບຳເພັນຄວາມດີ ຄົນດີກໍເລີຍມາຫາເຮົາ ຄົບຫາເຮົາ ແນະນຳໃນທາງທີ່ດີ ຊັກຊວນກັນໄປແຕ່ໃນທາງທີ່ດີ. ນີ້ເອີ້ນວ່າຄົບບັນດິດ. ນີ້ເຫັນບໍ່? ເປັນມົງຄົນແກ່ຊີວິດແລ້ວໄດ໋ຫັ້ນ. ຖ້າເຮົາຄົບຄົນພານ ກໍຊິພານພາໄປຫາຄວາມຜິດ ຫາໂທດ ຫາອາດຍາ ຫາຄຸກ ຫາຕາລາງ. ຖ້າເຮົາຄົບບັນດິດ ຄືຄົນດີ ບັນດິດກໍພາໄປຫາຜົນ ຄືພາໄປຫາຄຸນງາມຄວາມດີ ພາໄປຫາຄວາມສຸກນະ. ສະນັ້ນເຮົາຄວນຄົບບັນດິດນະ. ສະນັ້ນເຮົາຄວນຄົບຄົນດີ. ເຮັດຈັ່ງໃດຄົນດີຊິເຂົ້າມາຫາ? ກະທຳໂຕ ທຳຄຸນງາມຄວາມດີ ໂດຍການໃຫ້ທານ. ນີ້ເປັນອານິສົງຂອງການໃຫ້ທານປະການທີສອງ. ບາດນີ້ປະການທີສາມເດ້. ປະການທີສາມກໍຄື ຊື່ສຽງກຽດຕິສັບອັນດີງາມຍ່ອມຂະຈອນໄປ. ເຫັນບໍ່? ຂະຈອນໄປໄກສ່ຳໃດ? ຄັນແມ່ນວ່າສຽງຢ່າງອື່ນນີ້ນະ ແມ່ອອກ ສຽງລະຄ້ອງ ສຽງກອງ ສຽງລະຄັງນີ້ ບໍ່ໄດ້ຍິນໄດ໋ ຮອດເມືອງສອງຄອນ ຕີຢູ່ພີ້ຈັ່ງໃດກໍບໍ່ໄດ້ຍິນ ດັງປານໃດກໍບໍ່ໄດ້ຍິນ ສຽງຄ້ອງ ສຽງກອງ. ແຕ່ວ່າຊື່ສຽງຄຸນງາມຄວາມດີ ສຽງແຫ່ງທານ ເຫັນບໍ່? ຍາຄູຢູ່ໃກ້ໆ ສ້າງບຸນກະຖິນໄດ໋ນີ້ ເພິ່ນຊິໃຫ້ທານໃຫຍ່ໄດ໋ນີ້ ໃຫ້ທານຜ້າກະຖິນ ມະຫາກະຖິນໄດ໋ນີ້ ໄດ້ຍິນຮອດພຸ້ນ ກໍເລີຍໄດ້ມາ ເຫັນບໍ່? ຊື່ສຽງນີ້ດັງໄປຮອດວຽງຈັນກໍໄດ້ຍິນນະ. ຊື່ສຽງຄຸນງາມຄວາມດີນີ້ ນີ້ແຫຼະວ່າ ຊື່ສຽງກຽດຕິສັບຄຸນງາມຄວາມດີຍ່ອມແຜ່ຂະຈອນໄປ ແຜ່ຂະຈອນໄປໄກ ວ່າ ໂອ້ ແມ່ອອກບ້ານນີ້ ພາກັນມາເຮັດບຸນໃຫ້ທານແດ່ມື້ນີ້ ໄປຊື່ນຊົມ ໄປອະນຸໂມທະນາ ໃຫ້ເປັນບຸນເປັນກຸສົນນຳກັນຮ່ວມເພິ່ນນະ. ຊື່ສຽງຄຸນງາມຄວາມດີຂະຈອນໄປແບບນີ້ ນີ້ແມ່ນເດ້ນີ້ ອານິສົງແຫ່ງການໃຫ້ທານບັງເກີດຂຶ້ນໃນປັດຈຸບັນນີ້ໄດ໋. ໜຶ່ງ ເປັນທີ່ຮັກຂອງຄົນທັງຫຼາຍ, ສອງ ຄົນດີຍ່ອມຄົບຫາ, ສາມ ຊື່ສຽງຄຸນງາມຄວາມດີແຜ່ຂະຈອນໄປໃນທາງທີ່ດີ. ນີ້ອານິສົງທີ່ເກີດຂຶ້ນຈາກການໃຫ້ທານໃນປັດຈຸບັນນີ້ ບໍ່ຕ້ອງຖ້າຊາດໜ້າ. ເຫັນໄດ້ໃນປັດຈຸບັນນີ້. ບັດນີ້ປະການທີສີ່ ຜູ້ໃຫ້ທານຍ່ອມບໍ່ເຫີນຫ່າງຈາກທຳຂອງຄະລືຫັດນະ. ຜູ້ໃຫ້ທານທີ່ບຳເພັນຄຸນງາມຄວາມດີກໍຍ່ອມບໍ່ເຫີນຫ່າງຈາກທຳຂອງຄະລືຫັດ ຄືໄດ້ຍິນໄດ້ຟັງທຳ ໄດ້ຮັກສາສິນເປັນຕົ້ນ ທີ່ເປັນທຳຂອງຄະລືຫັດ ຄືດັ່ງໄດ້ກ່າວມາຫັ້ນແຫຼະ. ມີຄວາມລະອາຍຊົ່ວ ກົວບາບ ຫິລິໂອດຕັບປະເກີດຂຶ້ນ ຕັ້ງຢູ່ໃນສັດຈະ ຕັ້ງຢູ່ໃນທຳມະ ຕັ້ງຢູ່ໃນຂັນຕິ ຕັ້ງຢູ່ໃນຈາຄະ ເປັນທຳຂອງຄະລືຫັດ ກໍຍ່ອມມີເກີດຂຶ້ນໄດ້ ຍ່ອມບໍ່ເຫີນຫ່າງຈາກສິນຈາກທຳ ວ່າຊັ້ນຊະ ຄືໄດ້ບຳເພັນບຸນ ບຳເພັນກຸສົນ ບຳເພັນສິນ ບຳເພັນທານຢູ່ປະຈຳ ອານິສົງແຫ່ງການໃຫ້ທານຈະເກີດຂຶ້ນຢ່າງນີ້ ປະການທີສີ່. ບາດນີ້ປະການທີຫ້າ ເມື່ອລະໂລກນີ້ໄປແລ້ວ ຫຼືວ່າຕາຍໄປແລ້ວ ຈະເຂົ້າເຖິງສຸຄະຕິໂລກສະຫວັນເນາະ. ອັນນີ້ກໍຄືອານິສົງຂໍ້ທີຫ້າ ຂໍ້ສຸດທ້າຍ ກໍເມື່ອອານິສົງຂໍ້ທີຫ້າ ຂໍ້ສຸດທ້າຍນີ້ ບໍ່ແມ່ນແຕ່ວ່າໄດ້ໃນສີ່ຂໍ້ນັ້ນໄດ້ໃນປັດຈຸບັນຍັງມີຊີວິດຢູ່ ແຕ່ວ່າຂໍ້ສຸດທ້າຍນີ້ ອານິສົງແຫ່ງທານນີ້ສົ່ງໄປຮອດສຸຄະຕິ ນີ້ ສົ່ງໄປຮອດສຸຄະຕິ. ບໍ່ແມ່ນເຮົາຮັບຜິດຊອບແຕ່ໃນສິ່ງຄຸນງາມຄວາມດີທີ່ເຮົາເຮັດໃນປັດຈຸບັນນີ້ ບໍ່ແມ່ນແຕ່ວ່າຈະໄດ້ຮັບແຕ່ໃນປັດຈຸບັນ ຍັງສາມາດເປັນສະບຽງສຳພາລະທຳ ເປັນເຄື່ອງໜູນນຳເຮົາໃຫ້ໄປໃນສຳປະລາຍະພົບອີກຂ້າງໜ້າ ເປັນສະບຽງບຸນ ເປັນທຶນຕາມໄປໃນພົບໜ້າຊາດໜ້າອີກ ວ່າຊັ້ນຊະ. ນີ້ ສະນັ້ນມັນຈຶ່ງເປັນສິ່ງທີ່ໜ້າເຮັດ ເປັນສິ່ງທີ່ໜ້າກະທຳ ເປັນສິ່ງທີ່ຄວນເຮັດຄວນກະທຳໃນການໃຫ້ທານນີ້. ເພາະວ່າຫຍັງ? ເພາະມັນມີອານິສົງຫຼາຍ ມັນມີອານິສົງຫຼາຍຈັ່ງຊັ້ນເນາະ. ອັນນີ້ຈຶ່ງຍົກໃຫ້ຟັງເນາະ ຈຶ່ງຍົກໃຫ້ຟັງໃນເລື່ອງຂອງອານິສົງຂອງການໃຫ້ທານ. ບັດນີ້ຊິມາເວົ້າໃຫ້ຟັງອີກເນາະ ມາເວົ້າໃຫ້ຟັງອີກວ່າມັນພິເສດແນວໃດເນາະ ການໃຫ້ທານນີ້ ນອກຈາກອານິສົງນີ້ແລ້ວ ຢ່າງອື່ນມີອີກບໍ່ ພໍຊິເຮັດໃຫ້ຂ້ານ້ອຍເກີດຄວາມປີຕິຍິນດີໃນຈິດໃນໃຈ ເກີດມີສັດທາໃນປະສາທະໃນການໃຫ້ທານ ເກີດມີຄວາມພຽນອຸດສາຫະພະຍາຍາມໃນການໃຫ້ທານ ທີ່ຈະທຳລາຍມັດສະລິຍະ ຄືຄວາມຕະໜີ່ໃຫ້ອອກໄປຈາກຈິດຈາກໃຈ ແລ້ວຈະໃຫ້ທານໄດ້ນີ້ ມີຢ່າງອື່ນອີກບໍ່ ທຳມະທີ່ພະພຸດທະອົງໄດ້ຊົງສະແດງ ນອກເໜືອຈາກອານິສົງຫ້າປະການນີ້? ຈຶ່ງຈະຍົກເລື່ອງໜຶ່ງຂຶ້ນມາໃຫ້ຟັງອີກ ຊື່ວ່າມັດສະລິຍະສູດເນາະ ໃນພະໄຕປິດົກຫົວທີ 15 ສຸດຕັນຕະປິດົກ ສັງຍຸດຕະນິກາຍ ສັກຂາທະວັກ. ໃນເລື່ອງນີ້ ເທວະດາໄດ້ໄປຖາມພະພຸດທະເຈົ້ານະ ຄັນເຮົາສົງໄສວ່າ ໂອ້ຍ ຜູ້ເຂົາບໍ່ໃຫ້ກິນໃຫ້ທານຈັກເທື່ອກໍຍັງມີຢູ່ ກໍຍັງເປັນຢູ່ ມັນຊິແຕກຕ່າງກັນແນວໃດຫວາກັບເຮົາຜູ້ຂົນຂວາຍໃນການໃຫ້ທານນີ້ ມັນຊິມີຄວາມແຕກຕ່າງກັນແນວໃດ? ມີຄວາມແຕກຕ່າງກັນຢູ່ບໍ່? ຈະຍົກໃນຫຼັກທຳຄຳສອນຂຶ້ນມາໃຫ້ຟັງໃນເລື່ອງໜຶ່ງວ່າ ເທວະດາເນາະ ເທວະດານີ້ຟັງທຳນຳພະພຸດທະເຈົ້າຄືກັນເດ້ ເພາະວ່າພະພຸດທະເຈົ້ານີ້ເປັນຄູຂອງເທວະດາ ແລະ ມະນຸດທັງຫຼາຍ ຫຍັງວ່າບັນຫາທຳ ບັນຫາທຳກໍດີ. ເທວະດາມາຖາມພະພຸດທະເຈົ້າໃນມື້ໜຶ່ງ ຕອນຍາມເດິກໆ ສະຫງັດຄົນແລ້ວ ເທວະດາກໍລົງມາເພື່ອຂາບໄຫວ້ມາຟັງທຳຈາກພະພຸດທະເຈົ້າ ດ້ວຍລັດສະໝີອັນສະຫວ່າງໄສວ ລົງມາແລ້ວກໍໄດ້ຂາບໄຫວ້ ຢືນ ພະພຸດທະເຈົ້າຢືນໃນທີ່ສົມຄວນ ແລ້ວກໍເລີຍໄດ້ກ່າວຄາຖາຖາມພະພຸດທະເຈົ້າວ່າ ຂ້າແຕ່ພະອົງຜູ້ຈະເລີນ, ບຸກຄົນບາງຄົນໃນໂລກນີ້ມີຄວາມຂີ້ຖີ່ ເຫັນບໍ່? ມີຄວາມຂີ້ຖີ່ໜຽວແໜ້ນ. ສັງເກດເຫັນໄດ້ເນາະ ນຳບ້ານເຮົາ ນຳສັງຄົມກໍຕາມ ມີຄວາມຂີ້ຖີ່ໜຽວແໜ້ນ ດີແຕ່ວ່າເຂົາ. ຄັນພາສາເຮົາເອີ້ນວ່າ ຕິແຕ່ຜູ້ອື່ນ ເວົ້າແຕ່ຜູ້ອື່ນຫັ້ນນາ ດີແຕ່ວ່າໃຫ້ເຂົາ ຕຳໜິແຕ່ຜູ້ອື່ນ ກີດຂວາງຄົນເຫຼົ່າອື່ນຜູ້ເຂົາໃຫ້ທານນະ ເວົ້າກີດຂວາງ. ສົມມຸດວ່າເຂົາຊິໃຫ້ທານນີ້ກໍ ໂອ້ຍ ເຈົ້າແມ່ຕອນບຸນໃຫຍ່ເອີຍ ເພິ່ນວ່າ ຊິໄປທານອີກແລ້ວບໍ່? ບໍ່ເຫັນຊິເຫາະໄດ້ເດ້ ທານກໍໄດ້. ເວົ້າເນັບແນມຫັ້ນນະ ກີດຂວາງເຂົາຜູ້ໃຫ້ທານຢູ່ ແຕ່ວ່າເຈົ້າຂອງບໍ່ໄດ້ໃຫ້ໄດ໋ ມີຄວາມຕະໜີ່ໜຽວແໜ້ນ ເວົ້າໃຫ້ຜູ້ອື່ນ ຫ້າມຜູ້ອື່ນວ່າຊັ້ນຊະ. ເວົ້າເລື່ອງວ່າບຸກຄົນຜູ້ຂີ້ຖີ່ເນາະ ຜູ້ຂີ້ຖີ່ ບໍ່ໃຫ້ໂຕເອງ ບໍ່ໃຫ້ທານ ແລ້ວຍັງວ່າເຂົາວ່າຄົນອື່ນ ກີດຂວາງຜູ້ອື່ນ ຫ້າມຜູ້ອື່ນຫັ້ນນະ. ເທວະດາເລີຍຖາມວ່າ ວິບາກກຳຂອງເຂົານີ້ຊິເປັນແນວໃດນໍ ຂ້ານ້ອຍ? ວິບາກກຳຂອງເຂົານັ້ນຊິເປັນແນວໃດ? ແລ້ວເຂົາຕາຍໄປສຳປະລາຍະພົບເບື້ອງໜ້າ ເຂົາຊິໄປເກີດເປັນຢ່າງໃດ? ໄປເກີດເປັນແນວໃດ? ບຸກຄົນຜູ້ມີຄວາມຂີ້ຖີ່ ຜູ້ກີດຂວາງວ່າເຂົາແນວນີ້. ຂ້ານ້ອຍນີ້ສະເດັດ ຂ້ານ້ອຍນີ້ມາເພື່ອຢາກຖາມພະພຸດທະເຈົ້າໃນເລື່ອງນີ້. ຂໍໃຫ້ພະອົງນີ້ສະແດງທຳໄຂຂໍ້ຂ້ອງໃຈໃຫ້ຂ້ານ້ອຍນີ້ກະຈ່າງແຈ້ງໃນເນື້ອຄວາມທີ່ຂ້ານ້ອຍຖາມນີ້ເຖີດ. ອົງສົມເດັດພະສຳມາສຳພຸດທະເຈົ້າກໍເລີຍໄດ້ຕອບວ່າ ບຸກຄົນເຫຼົ່າໃດໃນໂລກນີ້ເປັນຄົນຂີ້ຖີ່ໜຽວແໜ້ນ ມີແຕ່ຕິເຂົາວ່າເຂົາຜູ້ໃຫ້ທານຢູ່ ກີດຂວາງຄົນເຫຼົ່າອື່ນຜູ້ໃຫ້ທານຢູ່ ຄົນເຫຼົ່ານັ້ນເມື່ອຕາຍໄປຍ່ອມເຂົ້າເຖິງນະລົກ ຫຼືວ່າກຳເນີດສັດເດຍລະສານ. ວ່າງ່າຍກໍວ່າ ອາດຈະໄປຕົກນະລົກ ຖ້າບໍ່ໄປຕົກນະລົກກໍໄປເກີດເປັນສັດເດຍລະສານ ເປັນໝູໝາກາໄກ່ຈັ່ງຊີ້ນະ ຫຼືວ່າຍົມມະໂລກ ໄປເກີດໃນຍົມມະໂລກ. ຖ້າຫາກ ບາດນີ້ ຖ້າຫາກວ່າເຂົາບໍ່ໄດ້ໄປເກີດໃນອະບາຍຍະພູມນະ ຖ້າຫາກວ່າເຂົາເກີດເປັນມະນຸດ ເກີດເປັນຄົນນີ້ນະ ເຂົາເກີດເປັນຄົນນີ້ຍ່ອມໄປເກີດໃນຕະກູນຍາກຈົນ ເປັນຄົນຍາກຄົນຈົນເດ້. ບຸກຄົນທີ່ມີຄວາມຂີ້ຖີ່ຕະໜີ່ໜຽວແໜ້ນຫັ້ນນະ ແຖມຍັງວ່າເຂົາຕຳໜິ ຄອຍກີດຂວາງເຂົາຜູ້ໃຫ້ທານຢູ່. ຄັນເກີດເປັນຄົນນີ້ຄືເກີດເປັນຄົນຍາກຈົນ ເກີດໃນຕະກູນຍາກຈົນ ເຫັນບໍ່? ເຊິ່ງເຂົາຊິສະແຫວງຫາເສື້ອຜ້າ ແລະ ອາຫານກໍເປັນໄປໄດ້ໂດຍຍາກ. ເຂົາປາດຖະໜາຫາຄວາມສຸກນີ້ກໍບໍ່ມີເລີຍ ຫາໄດ້ໂດຍຍາກ ຍ້ອນວ່າເປັນຄົນຕະໜີ່ຂີ້ຖີ່ໜຽວແໜ້ນ ແລະ ຕຳໜິວ່າຜູ້ອື່ນ ກີດຂວາງຜູ້ອື່ນ ຜູ້ເຂົາໃຫ້ທານນັ້ນນະ. ນີ້ເຂົາເປັນແນວນີ້ ຄັນວ່າເກີດເປັນຄົນກໍໄດ້. ແລະ ບາດນີ້ ພວກຄົນທີ່ມາເກີດຫັ້ນ ນອກຈາກຈະທຸກຍາກແລ້ວ ເຂົາປະສົງສິ່ງໃດ ເຂົາຕ້ອງການສິ່ງໃດ ຢາກໄດ້ສິ່ງໃດ ກໍເຂົາບໍ່ໄດ້ສິ່ງນັ້ນສົມຄວາມປາດຖະໜາ. ເຂົາຈະບໍ່ໄດ້ສິ່ງນັ້ນສົມຄວາມປາດຖະໜາ. ອັນນີ້ເປັນຜົນໃນພົບນີ້ ໃນຊາດນີ້ທີ່ເກີດຫັ້ນນະ ແລະ ກໍພົບໜ້າຊາດໜ້າຂອງເຂົາກໍຈະເປັນທຸກຄະຕິຕໍ່ໄປອີກ. ນີ້ຄືເທວະດາມາຖາມ ພະພຸດທະເຈົ້າກໍຊົງຕັດຕອບບັນຫາ ແລ້ວເທວະດາກໍ ໂອ້ ເຂົ້າໃຈແລ້ວ ເປັນຢ່າງນີ້ນີ້ເອງ. ເອົາ ຕໍ່ໄປອີກ ນີ້ເທວະດາກໍ ຂ້ານ້ອຍຂໍຖາມອີກແດ່ ຂ້າແຕ່ພະໂຄດົມ ຂ້າແຕ່ພະອົງຜູ້ຈະເລີນ ເລື່ອງຂໍ້ນັ້ນຂ້ານ້ອຍເຂົ້າໃຈແລ້ວ ຂ້ານ້ອຍຂໍຖາມຂໍ້ອື່ນກັບພະໂຄດົມອີກ. ບາດນີ້ຊົນເຫຼົ່າໃດ ຊົນເຫຼົ່າໃດທີ່ໄດ້ຄວາມເປັນມະນຸດແລ້ວ ໝາຍເຖິງວ່າຄົນຫັ້ນນະ ເກີດມາແລ້ວ ຮູ້ຖ້ອຍຄຳ ຮູ້ຖ້ອຍຄຳກໍໝາຍເຖິງວ່າຮູ້ຈັກຄວາມ ບໍ່ເປັນຄົນບ້າໃບ້ເສຍຈິດ ເປັນຄົນມີສະຕິສຳປະຊັນຍະຄົບຖ້ວນ ວ່າຊັ້ນຊະ. ເພິ່ນເອີ້ນວ່າ ໃຊ້ຄຳວ່າຮູ້ຖ້ອຍຄຳ. ຄົນເຫຼົ່າໃດທີ່ເກີດມາແລ້ວບໍ່ບ້າໃບ້ເສຍຈິດເນາະ ເປັນຄົນປົກກະຕິ ເຂົາປາສະຈາກຄວາມຂີ້ຖີ່ ມີຄວາມເຫຼື້ອມໃສສັດທາໃນພະພຸດທະເຈົ້າ, ພະທຳ ແລະ ພະສົງ, ເປັນຜູ້ທີ່ມີຄວາມເຄົາລົບແຮງກ້າ. ບຸກຄົນພວກນີ້ເດ້ຊັ້ນ ວິບາກເຂົາຊິເປັນແນວໃດ? ແລະກະສຳປະລາຍະພົບ ຄືພົບຂ້າງໜ້າຂອງເຂົາຊິເປັນແນວໃດ? ຂ້ານ້ອຍຢາກຮູ້ ຂ້ານ້ອຍເລີຍມາທູນຖາມພະຜູ້ມີພະພາກ ຂໍໃຫ້ພະອົງໄດ້ຊົງບອກ ຊົງສະແດງທຳໃຫ້ໄຂຂໍ້ແຈ້ງໃນຂໍ້ນີ້ດ້ວຍເຖີດ. ນີ້ເທວະດາທູນຖາມ. ພະພຸດທະເຈົ້າກໍເລີຍບອກວ່າ ດູລາເທວະດາ, ຊົນເຫຼົ່າໃດໃນໂລກນີ້ ຄັນໄດ້ຄວາມເປັນມະນຸດແລ້ວ ເປັນຜູ້ບໍ່ບ້າໃບ້ເສຍຈິດ ເປັນຜູ້ຄົບຖ້ວນເນາະ ຄົບອົງປະກອບ, ເຂົາປາສະຈາກຄວາມຂີ້ຖີ່ ບໍ່ມີຄວາມຂີ້ຖີ່, ມີຄວາມເຫຼື້ອມໃສໃນພະພຸດທະເຈົ້າ, ມີຄວາມເຫຼື້ອມໃສໃນພະທຳ ແລະ ພະສົງ, ເຂົາເປັນຜູ້ມີຄວາມເຄົາລົບແຮງກ້າ. ຊົນເຫຼົ່ານີ້ຍ່ອມປາກົດຢູ່ໃນສະຫວັນ ເພິ່ນວ່າ ກໍຄືສຸຄະຕິຫັ້ນແຫຼະເນາະ ເມື່ອຕາຍໄປ ຍ່ອມປາກົດຢູ່ໃນສະຫວັນອັນເປັນທີ່ອຸບັດ ໝາຍເຖິງທີ່ເກີດນະ. ຫາກເຂົາເກີດເປັນມະນຸດ ເຂົາຍ່ອມໄປເກີດໃນຕະກູນທີ່ລ່ຳລວຍ ເພິ່ນເອີ້ນວ່າມັ່ງຄັ່ງ ທີ່ລ່ຳລວຍ ມີໂພຄະຊັບຫຼາຍ, ບໍ່ອຶດບໍ່ຢາກວ່າຊັ້ນຊະ, ພຽບພ້ອມດ້ວຍຊັບສົມບັດເຂົ້າຂອງເງິນທອງ. ນີ້ເຂົາຈະໄປເກີດໃນຕະກຸນແບບນີ້. ແມ້ນແຕ່ເສື້ອຜ້າອາພອນ ເຄື່ອງຫຼິ້ນເຄື່ອງໃຊ້ຂອງສອຍ ກໍບໍ່ອຶດບໍ່ຢາກນະ, ຫາໄດ້ໂດຍງ່າຍ, ເຂົາຊິຫາໄດ້ໂດຍງ່າຍ. ແລ້ວເຂົາຈະມີອຳນາດແຜ່ໄປໃນໂພຄະຊັບທີ່ຜູ້ອື່ນຫາສະສົມໄວ້. ໝາຍເຖິງວ່າເກີດມາກໍນັ່ງຢູ່ເທິງກອງເງິນກອງທອງວ່າຊັ້ນຊະ, ມີອຳນາດໃນໂພຄະຊັບທີ່ຜູ້ອື່ນຫາສະສົມໄວ້. ເຂົາມີຄວາມສຸກ ມີບັນເທີງໃຈຢູ່. ອັນນີ້ເປັນວິບາກໃນພົບນີ້ ແລະ ວິບາກໃນພົບໜ້າກໍຍັງເປັນສຸຄະຕິອີກດ້ວຍ. ນີ້ ອັນນີ້ຄືບັນຫາທີ່ພະພຸດທະເຈົ້າຕອບກັບເທວະດາວ່າ ຄົນທີ່ໃຫ້ທານກັບຄົນທີ່ບໍ່ໃຫ້ທານນີ້ ເຂົາຊິມີຄວາມແຕກຕ່າງກັນແນວໃດນະ. ອັນນີ້ກໍໄດ້ຍົກຂຶ້ນມາໃຫ້ເຮົາເຫັນ ໃຫ້ເຮົາມີຄວາມປີຕິຍິນດີໃນຈິດໃນໃຈໃນການເຮັດບຸນທຳທານ, ໃຫ້ມີຄວາມອຸດສາຫະພະຍາຍາມ ເອົາຊະນະຄວາມຕະໜີ່ ຄືກິເລດອັນນອນເນື່ອງຢູ່ໃນຈິດໃຈ ໃຫ້ມີຄວາມແຊ່ມຊື່ນຍິນດີປີດາປາໂມດໃນການທຳບຸນທຳທານໃຫ້ຍິ່ງໆຂຶ້ນເນາະ. ທີ່ເຮັດມາແລ້ວກໍຂໍຊື່ນຊົມອະນຸໂມທະນານຳ, ທີ່ຍັງບໍ່ໄດ້ເຮັດກໍໃຫ້ເປັນກຳລັງຈິດກຳລັງໃຈນະ ໃນການສ້າງນ້ຳກະທຳບຸນ ທີ່ອາດຕະມາໄດ້ກ່າວສະແດງທຳມາທັງເບິດທັງມວນເນາະ. ຂໍສະຫຼຸບລົງທ້າຍ ນັບຕັ້ງແຕ່ການຮູ້ຈັກສັນເສີນເນາະ, ຮູ້ຈັກວ່າພະພຸດ ພະທຳ ພະສົງ ຄຸນງາມຄວາມດີຂອງພະພຸດ ພະທຳ ພະສົງເປັນເຊັ່ນໃດ ແລະກະຄວາມເປັນມາຂອງກະຖິນ, ອານິສົງຂອງກະຖິນທັງຜູ້ໃຫ້ ແລະກະທັງຜູ້ຮັບ, ຕະຫຼອດເຖິງອານິສົງແຫ່ງການໃຫ້ທານ ແລະກະບຸກຄົນຜູ້ໃຫ້ທານກັບບຸກຄົນຜູ້ບໍ່ໃຫ້ທານຈະມີຄວາມແຕກຕ່າງກັນແນວໃດ. ນີ້ໄດ້ຍົກເອົາຫົວຂໍ້ຫຼັກທຳໄດ້ຂຶ້ນມາສະແດງກ່າວທຳມະ ກະເຫັນວ່າພໍສົມຄວນແກ່ເວລາ, ກະຂໍອຳນວຍອວຍໄຊໃຫ້ຍາດໂຍມທັງຫຼາຍ ຈົ່ງຈະເລີນຮຸ່ງເຮືອງ ມັ່ງມີສີສຸກ ມັ່ງມູນພູນຜົນ ຈະເລີນຍິ່ງໆຂຶ້ນໃນໜ້າທີ່ການງານ ທຸລະກິດກິດຈະການ, ນຳເອົາຫຼັກທຳຄຳສັ່ງສອນນ້ອມເຂົ້າມາໃສ່ຕົນ ເພື່ອເປັນແນວທາງໃນການໃຊ້ຊີວິດຕໍ່ໄປໃນຂ້າງໜ້າ ຈະໄດ້ມີຄວາມຮູ້ຄວາມເຂົ້າໃຈໃນຫຼັກທຳຄຳສັ່ງສອນ ເຖິງທີ່ສຸດແຫ່ງຄວາມພົ້ນທຸກ ຄືມັກຜົນນິບພານດ້ວຍກັນ ຈົ່ງທຸກທ່ານທຸກຕົນທຸກຄົນເທີ້ນ.